Assyrian People production. IQ Productions presents Journey of Eternity, a true story directed by Frank Gilbert. Before the autumn falls, put your hand on the wound and go on your way. Carry the hope with you, clinging to it. Do not let go of it, no matter how rugged the roads. The darkness of the sky is no longer scary. It is just a cloud. Your spirit will remain like the breeze of the morning, and as the wind will dance on the wheat spikes. There must be heard a voice from the depths of Nineveh, and one must go to help. The voice of freedom must be heard, and everyone who is expelled should return home. Braves fall in the squares of the rights, heroes to keep the cause going. Do you understand now? Journey of Eternity, directed by Frank Gilbert. Coming soon. ܘܗܡܘܢܐ ܝܘܚ ܒܬ ܩܒܠܝܬܘܢ ܝܘܬܪܢܐ ܘܒܘܣܡܐ ܡܢ ܕܐܗܐ ܚܘܪܙܐ ܕܐܚܢܢ ܐܕܝܘܡ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܐܕܝܐ ܐܢܐ ܕܪܝܢ ܫܠܡܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ، ܥܠ ܡܝܩܪܐ ܣܡܝܪ ܚܘܫܒܐ، ܐܘ ܕܝܠܗ ܓܘ ܐܬܪܐ ܕܣܘܝܕܢ، ܘܥܠ ܡܝܩܪܐ ܦܪܢܟ ܓܝܠܒܪܬ، ܩܕ ܝܠܗ ܓܘ ܐܬܪܐ ܕܐܡܪܝܟܐ، ܡܕܝܢܬܐ ܕܫܝܟܓܘ. ܫܠܡܐ ܠܘܟܘܢ ܡܝܩܪܐ ܣܡܝܪ، ܡܝܩܪܐ ܦܪܢܟ. ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܥܡܘܟܘܢ ܝܘܚ ܓܘ ܕܐܗܐ ܚܘܪܙܐ. ܒܫܝܢܐ ܐܬܐ ܠܘܟܘܢ. ܪܒܐ ܪܒܐ ܒܫܝܢܐ ܚܬܐ ܝܩܝܪܬܐ ܓܢܐ. ܐܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܢ ܫܠܡܐ ܠܦܪ̈ܓܢܢ ܚܒܝܒ̈ܐ. ܐܗܐ ܝܘܡܐ ܘܥܕܢܐ ܐܚܪܢܐ ܗܠܒܬ ܗܡܫܐ ܝܠܗ ܐܝܩܪܐ ܩܬܢ ܘܚܕܘܬܐ ܕܬܦܩܐ ܝܘܚ ܥܡܘܟܘܢ. ܘܐܕܝܘܡ ܦܪܝܫܐܝܬ ܥܡ ܕܐܝܐ ܬܦܩܬܐ ܕܝܠܢܝܬܐ ܥܡ ܐܚܘܢܢ ܡܝܩܪܐ ܦܪܢܟ ܓܝܠܒܪܬ، ܡܦܩܢܐ ܕܦܝܠܡܐ، ܘܒܬ ܗܡܙܡܚ ܥܠ ܦܝܠܡܐ ܚܙܘܩܝܐ ܕܡܬܘܡܝܘܬܐ، ܕܦܠܝܚܐ ܝܠܗ ܐܠܗ ܘܦܠܚܐ ܝܠܗ ܐܠܗ ܐܢܝ ܟܡܐ ܥܕܢܬ̈ܐ. ܗܕܝܐ ܐܚܘܢܐ ܦܪܢܟ، ܦܩܕܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܕܪܝܢ ܫܠܡܐ ܥܠܘܟܘܢ ܘܥܠ ܟܠ ܕܐܢܝ ܕܝܠܗ ܒܚܙܝܢܐ ܕܝܘܡܐ. ܐܝܬ ܠܝ ܪܒܐ ܩܘܒܠܛܝܒܘܬܐ ܡܢܘܟܘܢ ܥܠ ܕܐܗܐ ܟܝܬܐ ܩܕ ܡܢܗܪܚ ܟܡܐ ܡܢܕܝܢ̈ܐ ܒܘܬ ܕܐܗܐ project ܕܝܘܚ ܦܠܝܚܐ ܡܬܚܐ ܕܬܪܝ ܫܢ̈ܐ. ܒܗܝܒܝ ܝܘܢ ܩܕ ܡܘܪܚ ܚܕ ܥܕܢܐ ܪܒܐ ܣܘܕܢܬܐ ܡܘܕܠܐ ܩܕ ܡܨܝ ܚܝܠܐ ܕܚܙܝܢ̈ܢ ܘܐܢܝ ܕܝܠܗ ܒܫܡܥܝܐ ܐܝܟܐ ܕܝܢܐ، ܟܠ ܒܢܝ̈ ܐܘܡܬܢ ܚܒܝܒ̈ܐ ܐܬܘܪ̈ܝܐ، ܩܕ ܐܕܝܘܡ ܒܣܦܪܐ ܝܢܐ ܐܗܘܠܬܐ ܕܐܗܐ ܦܝܠܡܐ، ܛܒܥܐ ܕܐܗܐ ܦܝܠܡܐ ܐܝܟܐ ܡܛܝ ܠܗ، ܡܘܕܝ ܝܠܗ ܡܢܕܝܢ̈ܐ ܥܣܩܘܝܬ̈ܐ ܘܡܘܕܝ ܝܠܗ ܡܢܕܝܢ̈ܐ ܫܪܝܪ̈ܐ ܨܦܝܝ ܕܝܠܗ ܦܪܝܩܐ، ܗܠ ܐܝܟܐ ܡܛܝܐ ܝܘܚ، ܗܠ ܐܝܟܐ ܟܠܝܐ ܝܘܚ ܘܩܡܘ ܠܐ ܝܘܚ ܒܙܘܕܐ ܓܠܕܘܬܐ ܒܦܪܩܐ. ܒܚܝܠܐ ܕܐܠܗܐ ܒܚܙܝܬܘܢ ܚܕ ܡܢܕܝ ܪܒܐ ܨܦܝܝ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܡܝܩܪܐ ܦܪܢܟ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܐܟܝ ܕܐܚܢܢ ܦܝܫܬܐ ܝܠܗ ܥܕܬ ܟܣܠܢ، ܟܠ ܥܕܢܐ ܥܒܕܐ ܝܘܚ، ܒܛܠܒܐ ܝܘܚ ܡܢ ܟܠ ܦܪܨܘܦܐ ܘܐܕܝܐ ܒܛܠܒܚ ܡܢܘܟ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟ، ܐܗܐ ܡܝܩܪܐ ܦܪܢܟ ܡܢܝ ܝܠܗ، ܡܐܝܟܐ ܝܠܗ، ܩܕ ܟܠ ܚܙܝܢ̈ܢ ܝܕܥܝ ܚܕܟܡܐ ܒܘܬ ܕܝܘܟ. ܐܢܐ ܝܘܢ ܦܪܢܟ ܓܝܠܒܪܬ ܝܘܚܢܣ، ܒܪܝܢ ܫܢܬ 1981 ܓܘ ܡܕܝܢܬܐ ܕܟܪܟܘܟ، ܓܘ ܐܬܪܐ ܕܥܝܪܩ. ܬܡܐ ܝܘܢ ܝܠܝܕܐ ܘܦܪܝܩܐ ܠܡܕܪܫܬܐ ܕܐܡܢ̈ܐ ܫܦܝܪ̈ܐ، ܐܘܦ ܙܐ ܓܘ 2003 ܚܫ ܠܢ ܥܠ، ܒܬܪ ܦܪܩ ܠܢ ܡܢ ܥܣܟܪܘܬܐ ܘܡܕܪܫܬܐ ܘܟܠ ܡܢܕܝ، ܚܫ ܠܢ ܥܠ ܟܢܠܐ ܕܟܪܟܘܟ، ܐܘܦ ܙܐ ܥܠ ܡܕܒܪܢܘܬܐ ܕܣܝܢܡܐ ܘܡܕܒܪܢܘܬܐ ܕܡܪܕܘܬܐ. ܬܡܐ ܦܠܚ ܠܢ ܚܕ ܡܬܚܐ ܝܪܝܟܐ ܒܫܢ̈ܐ، ܫܩܠ ܠܢ certificate ܒܘܬ ܕܐܟܝ ܟܬܒܬ scenario، script writer، ܐܘܦ ܙܐ directing ܘlighting. ܩܐ ܡܘܩܪܒ ܠܢ ܚܕܟܡܐ ܚܘܪܙܐ ܦܘܠܝܛܝܩܝ̈ܐ ܘܚܕܟܡܐ ܚܘܪܙܐ ܡܕܝܢܝ̈ܬܐ، ܐܘܦ ܙܐ ܚܕܟܡܐ ܦܝܠܡ̈ܐ documentary ܐܘܦ docudrama ܘܚܕܟܡܐ ܦܝܠܡ̈ܐ short film. ܫܢܬܐ 2011 ܫܩܠ ܠܢ award ܓܘ festival ܕܦܝܫܐ ܥܒܝܕܐ ܓܘ ܡܕܝܢܬܐ ܕܐܪܒܥܝܠܘ، ܓܪܒܝܐ ܕܐܬܪܐ. ܝܘܢ ܗܕܡܐ ܓܘ ܬܚܒܪܬܐ ܕܐܡܢ̈ܐ ܫܦܝܪ̈ܐ ܕܐܬܪܐ، ܝܘܢ ܐܡܢܐ ܓܘ ܝܘܕܥܐ ܬܒܝܠܝܐ ܕܕܘܢܝܐ ܟܠܗ، ܝܘܢ ܗܕܡܐ ܓܘ ܬܚܒܪܬܐ ܕܦܪܣܩܠܐ ܦܪܣ ܚܙܒܐ ܥܝܪܩܝܐ. ܐܝܬܠܢ ܪܒܐ ܡܬܚܐ ܕܪܒܐ ܦܘܠܚܢ̈ܐ، ܚܕ ܡܢܝܢܐ، ܫܟܝܪܐ ܐܠܗܐ ܠܐ ܝܠܗ ܚܕܟܐ، ܐܝܢܐ ܗܠ ܕܗܝ ܫܢܬܐ ܕܝܘܚ ܒܚܝܐ ܝܠܗ ܨܦܝܝ، ܩܕ ܡܨܝܚ ܡܩܪܒܚ ܡܢ ܡܢܕܝܢ̈ܐ ܩܐ ܐܘܡܬܢ، ܐܘܦ ܙܐ ܕܝܘܚ ܦܠܝܚܐ ܩܐ ܢܘܟܪ̈ܝܐ ܡܢ ܦܪ̈ܝܫܐ ܦܝܠܡ̈ܐ documentary ܘܦܝܠܡ̈ܐ feature film ܘܦܝܠܡ̈ܐ docudrama ܐܘܦ ܚܘܪܙܐ ܐܘܦ ܙܐ ܥܒܕܚ ܗܘܐ live ܪܒܐ ܡܢܕܝܢ̈ܐ ܐܝܟ concert music ܘܓܘܬܐ ܕܐܩܠܐ ܘܪܒܐ ܫܪܟܐ ܕܫܘܠܢ̈ܐ ܓܘ ܟܢܠܐ. ܗܘܝܢ ܡܕܒܪܢܐ ܕܐܬܝܪܝܬܐ ܕUnited ܓܘ ܡܕܝܢܬܐ ܕܐܪܒܝܠ، ܐܘܦ ܙܐ ܡܕܒܪܢܐ ܕܚܘܪܙܐ ܓܘ ITV. ܐܝܬܠܢ ܩܐ ܛܘܦܣܐ ܡܨܢ ܬܢܢ ܓܘ ܝܘܕܥܐ ܦܠܝܚܐ ܓܘ ܟܢܠܐ ܘTV ܟܠܗ ܕܐܬܪܐ ܗܠ ܕܗܝ ܥܕܢܐ، ܩܐ ܡܬܚܐ ܕ9 ܫܢ̈ܐ، 10، 5، ܚܫܒܬܝ. ܚܕ ܡܢܕܝ ܐܚܪܢܐ ܒܥܝܬܘܢ ܡܙܝܕܚ، ܒܩܪܢ ܟܣܠܘܟܘܢ ܝܠܗ. ܪܒܝ ܣܡܝܪ. ܒܣܝܡܐ ܪܒܐ ܠܝܐ ܡܕܥܢܘܬܐ ܩܕܡܬܐ. ܡܢܕܝ ܩܕܡܝܐ ܒܐܡܪܢ ܬܗܢܝܬܐ ܡܢ ܠܒܐ ܩܐ ܕܐܝܐ ܬܪܡܝܬܐ ܝܢ project ܓܢܒܪܬܐ ܕܩܡ ܠܘܟܘܢ ܒܝܗ ܐܢܬ ܘܐܢܝ ܕܝܢܐ ܫܘܪܟܐ ܥܡܘܟܘܢ ܓܘ ܡܣܓܠܬܐ ܕܐܗܐ ܦܝܠܡܐ. ܒܫܪܪܐ ܚܕ ܡܢܕܝ ܡܪܡܢܐ ܕܪܫܐ ܝܠܗ. ܒܘܩܪܝ ܝܠܗ ܗܠܒܬ ܕܐܟܝ ܐܬܐ ܠܗ ܐܝܐ ܬܚܡܢܬܐ ܠܒܠܘܟܘܢ، ܕܐܟܝ ܗܘܐ ܘܐܝܡܢ ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܒܘܬ ܕܝܗ ܡܢ ܩܕܡ ܕܐܙܠܚ ܒܘܩܪ̈ܐ ܐܚܪ̈ܢܐ ܗܪ ܒܘܬ ܕܐܗܐ ܡܢܕܝ؟ ܡܝܩܪܐ ܣܡܝܪ، ܕܘܙܘܬܐ ܚܕ ܡܢܕܝ ܐܡܪܢ ܒܩܕܝܡܝܘܬܐ ܩܕ ܟܠ ܚܕ ܡܢ ܒܢܝ̈ ܐܘܡܬܢ، ܟܠ ܓܓܠܐ ܕܝܠܗ ܦܘܠܚܢܐ، as a media ܝܢ as art ܝܢ ܟܠ ܦܘܠܚܢܐ ܕܝܠܗ، ܟܠ ܦܘܠܚܢܐ ܝܠܗ ܦܘܠܝܛܝܩܝܘܬܐ ܐܝܟܐ ܕܝܠܗ. ܐܢ ܡܛܐ ܠܗ ܠܚܕ ܕܪܓܐ ܩܕ ܡܨܐ ܐܘܢ ܝܠܗ professional ܓܘ ܕܗܘ ܕܪܓܐ ܕܝܠܗ ܦܠܚܐ ܒܝܗ ܓܘ ܕܗܘ ܓܓܠܐ، ܡܨܐ ܡܩܪܒ ܚܕ ܡܢܕܝ ܩܐ ܐܘܡܬܐ، ܠܐ ܡܚܒܪ ܓܪܓ ܥܒܕ. ܘܐܚܢܢ ܓܘ ܐܬܪܐ ܒܚܙܝܐ ܝܘܚ ܗܘܐ ܠܥܪܒܝܐ، ܠܩܘܪܕܝܐ، ܫܪܟܐ ܐܚܪܢܐ، ܩܕ ܡܨܝܐ ܗܘܐ ܦܠܚܝ ܗܘܐ ܥܠ ܨܘܬܐ ܕܝܗܝ، ܨܘܬܐ ܐܘܡܬܢܝܬܐ ܕܝܗܝ، ܒܐܘܪܚܐ ܕܦܝܠܡ̈ܐ، ܐܘܪܚܐ ܕܝܕܥܐ، ܒܟܠ ܐܘܪܚܐ ܕܝܗܘܐ. ܐܘܦ ܐܚܢܢ ܠܐ ܝܘܚ ܒܘܫ ܒܨܘܪܐ ܡܢ ܕܐܢܝ. ܠܐ ܝܘܚ ܒܘܫ ܟܘܦܐ ܡܢ ܕܐܢܝ، ܐܚܢܢ ܒܘܫ ܡܨܝܢ̈ܐ ܝܘܚ. ܗܠܒܬ ܐܚܢܢ ܒܘܫ ܝܘܚ ܡܪܐ ܕܒܝܬܐ ܡܢ ܕܐܢܝ. ܩܡ ܠܐ ܐܦ ܐܚܢܢ ܦܠܚ ܐܘ ܫܘܠܐ. ܐܗܐ ܬܚܡܢܬܐ ܓܡܝܪܗ ܓܘܢ ܡܢ ܙܥܘܪܘܬܐ. ܩܐ ܛܘܦܣܐ، ܐܚܢܢ، ܐܢܐ ܐܡܪܝ ܩܐܠܟܘܢ ܝܘܚ ܓܘ ܡܕܝܢܬܐ ܕܟܪܟܘܟ، ܓܘ ܥܪܦܐ، ܚܘܪܝ ܫܪܝܪܐ ܡܝܩܪܐ ܢܝܢܐ ܝܘܣܦ ܬܐܘܡܐ، ܝܠܗ ܒܪܘܢܐ ܕܣܗܕܐ ܝܘܣܦ، ܪܚܪܘܬܐ ܚܕ ܒܙܥܘܪܘܬܐ. ܬܡܐ ܐܝ ܩܨܬ ܕܣܗܕܐ ܝܘܣܦ، ܝܘܒܪ ܘܝܘܚܢܢ ܘܐܢ ܡܢܕܝܢ̈ܐ، ܝܥܢܝ ܦܝܫܠܗ ܒܫܢ̈ܐ ܓܘ ܠܒܘ̈ܬܐ ܕܐܢܫ̈ܐ، ܣܒܒ ܠܐ ܝܗܘܐ ܚܕ ܡܢܕܝ ܙܥܘܪܐ ܩܕ ܚܙܬ ܚܕ، ܐܝܬܠܢ ܪܒܐ ܣܗܕ̈ܐ، ܒܙܘܕܐ ܐܝܬܠܢ ܪܒܐ ܣܗܕ̈ܐ، ܐܝܬܠܢ ܪܒܐ ܩܨܬ̈ܐ. ܐܝܢܐ ܐܚܟܝ ܐܝ ܩܨܬ ܦܪܝܫܬܐ ܝܠܗ ܡܢ ܟܠܗ ܩܨܬ̈ܐ ܡܢ ܣܒܒ ܒܐܩܠܐ ܕܓܢܗ ܐܢܫܐ ܚܫܐ ܝܠܗ ܒܐܡܪܐ ܐܢܐ ܝܘܢ ܐܫܘܪܝܐ. ܐܢܐ ܛܠܒܐ ܝܘܢ ܐܝܬܘܬܐ ܐܘܡܬܢܝܬܐ ܐܫܘܪܝܬܐ. ܐܢܐ ܠܐ ܝܘܢ ܥܪܒܝܐ، ܐܢܐ ܠܐ ܝܘܢ ܩܘܪܕܝܐ، ܐܢܐ ܠܐ ܝܘܢ ܚܕ ܦܨܠܐ ܐܚܪܢܐ، ܐܢܐ ܝܘܢ ܒܪܘܢܐ ܕܐܗܐ ܐܬܪܐ، ܐܢܐ ܝܘܢ ܠܒܐ ܕܐܗܐ ܐܬܪܐ، ܐܢܐ ܝܘܢ ܐܫܘܪܝܐ. ܘܦܝܫܬ ܩܛܝܠܐ ܩܐ ܒܘܬ ܕܐܗܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܓܘܪܐ. ܐܘܐ ܝܠܗ ܦܘܪܫܘܢܝܐ، ܟܠ ܚܕ story ܕܝܗ ܒܡܘܕ ܦܨܠܐ ܦܝܫܐ ܝܠܗ ܣܗܕܐ، ܦܨܠܐ ܦܝܫܐ ܝܠܗ ܓܘܡܓܪܐ. ܐܗܐ ܦܝܫܬܐ ܓܘ ܠܒܘ̈ܬܢ، ܒܝܕܥܝܐ ܕܐܟܝ. ܚܪܬܐ 2009 ܫܘܪܐ ܠܝ ܐܢܐ ܓܡܘܥܐ ܟܠ information ܡܢ family ܕܣܗܕ̈ܐ، ܡܢ ܚܒܪ̈ܘܬܐ، ܐܢ ܐܢܫ̈ܐ ܕܝܗܘܘ ܣܗܕ̈ܐ ܕܐܗܐ story، ܐܘܦ ܙܐ ܐܢ ܚܒܪ̈ܘܬܐ ܕܝܗܘܘ ܡܢܝܗܝ ܓܘ ܐܒܘ غريب ܓܘ ܕܨܚ. ܓܡܝܥ ܠܢ ܟܠ ܐܢܐ، ܐܝܢܐ ܩܕ ܝܘܚ ܗܘܐ ܩܕܡ ܥܕܢܐ ܦܠܝܚܐ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܗܠܒܬ ܗܡܫܐ ܗܘܝܬܐ ܝܠܗ ܗܘ ܡܢܕܝ ܡܦܫܡܢܐ ܩܕ ܐܚܢܢ ܠܝܬ ܗܘܐ ܠܢ ܗܝ ܡܨܝܬܐ ܙܘܙܢܝܬܐ. ܡܨܝܬܐ ܙܘܙܢܝܬܐ ܐܝܢܝ ܝܠܗ ܫܡܛܐ خاصة، ܝܥܢܝ ܕܙܘܬܐ، ܝܥܢܝ ܓܘ ܕܐܢܐ ܦܘܠܚܢ̈ܐ. ܚܪܬܐ ܗܕܟܐ ܐܢܫܐ ܠܐ ܗܘܝܐ ܗܘܝ ܬܝܒܐ ܒܣܦܪܐ ܩܕ ܚܕ ܝܘܡܐ، ܩܕ ܠܝܬ ܚܕ ܥܕܢܐ ܕܐܬܝ ܐܡܪܘܟ ܬܚܬ ܩܠܬܪܘܟ ܕܐܡܪܘܟ ܫܩܘܠ ܐܢܐ ܙܘܙ̈ܐ ܚܘܫ ܡܘܕ ܒܥܝܬ. ܓܪܓ ܐܢܬ ܓܢܘܟ ܥܪܩܬ، ܓܪܓ ܓܢܘܟ ܦܠܚܬ. ܚܪܬܐ ܐܗܐ ܬܚܡܢܬܐ ܫܘܪܐ ܠܗ ܡܢ ܓܘ ܒܝܬܐ، ܟܠ ܚܕ ܟܡܐ ܡܨܐ ܝܗܒܠ 20 ܕܘܠܪ̈ܐ ܐܘ 50 ܕܘܠܪ̈ܐ، 10 ܕܘܠܪ̈ܐ، 5 ܕܘܠܪ̈ܐ. ܢܝܚܐ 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 ܢܝܚܐ، ܡܚܐ ܡܚܐ ܩܕ ܗܝܒܝ ܠܐ ܩܛܥ، ܗܡܫܐ ܓܪܓ ܗܘܝ ܗܝܒܝ ܓܘܪܐ. ܚܕܟܡܐ ܚܒܪ̈ܘܬܐ ܠܐܟܐ ܐܝܬܢ ܣܢܕ ܠܗܘܢ ܩܐܠܢ، ܓܘ ܫܪܝܬܐ ܠܐ ܡܢܫܚ ܚܒܪܐ ܫܪܝܪܐ ܪܘܒܪܬ ܕܟܠܝܬܐ، ܗܡܙܡ ܠܝ ܡܢܗ ܒܕܐܗܐ ܩܨܬ ܕܐܟܝ ܐܗܐ ܬܚܡܢܬܐ. ܚܪܬܐ ܐܘܢ ܡܢ ܪܒܝ ܫܝܒܐ ܘܪܒܝ ܬܟܘܬ ܐܝܣܐ ܒܝܬܘܠܐ، ܩܐ ܐܝ ܗܝܪܬܐ ܩܕܡܝܬܐ ܩܕ ܦܠܛܐ ܩܕ ܥܒܕܚ ܗܘܐ ܠܗ ܫܘܠܐ ܘܫܘܪܝܐ ܠܢ ܓܘ ܡܕܝܢܬܐ ܕܒܓܕܕ، ܓܘ ܪܫ ܚܝܬܐ ܕܒܓܕܕ. ܦܠܚ ܠܢ ܗܘ part، ܗܘ ܩܛܥܐ ܩܕܡܝܐ ܕܐܡܪܚ ܡܢ ܦܘܠܚܢܐ. ܘܚܪܬܐ ܕܥܪܢ because ܕܡܝܚ ܗܘܐ ܥܠ ܕܐܢܝ ܐܢܫ̈ܐ ܚܕ soldier ܚܫܐ ܠܦܠܫܐ، ܦܘܫܢ ܓܘ ܓܠܬ̈ܐ ܦܪܩܐ ܘܕܝܪܐ ܡܢܕܪܫ. ܓܪܓ ܡܢܕܪܫ ܫܩܠܚ، ܚܙܚ ܠܢ ܚܕ ܐܘܪܚܐ ܕܙܘܙܢܝܬܐ ܓܡܥܚ ܠܗܘܢ ܩܕ ܡܢܕܪܫ ܐܙܠܚ ܦܠܫܐ ܬܝܡܚ ܠܗ. ܠܐ ܝܗܘܐ ܓܘ ܚܕ ܐܚܘܠ ܪܒܐ ܪܗܬ، ܪܒܐ ܚܕ ܫܘܝܐ ܪܒܐ ܓܘܪܐ ܩܕ ܡܛܠ ܠܗ، ܠܐ ܝܠܗ ܩܕ ܪܗܬܘܬܐ ܐܬܝ ܦܠܚܬ. Because ܗܠ ܐܢܫ̈ܐ ܠܐ ܝܗܘܐ ܓܘ ܕܗܝ ܬܚܡܢܬܐ ܩܕ ܩܒܠܐ ܠܗ ܟܠ ܡܢܕܝ. Because ܐܚܢܢ، ܡܦܫܡܢܬܐ ܝܠܗ ܐܡܪܢ، ܐܝܢܐ ܓܪܓ ܐܡܪܢ. ܗܠ ܐܚܢܢ ܠܐ ܝܘܚ ܡܛܝܐ ܕܗܘ level ܕܗܝ ܫܘܝܐ ܕܡܘ ܓܘ ܡܘܚܢ ܡܪܕܘܬܢܐܝܬ ܩܕ ܐܚܢܢ ܡܨܚ ܡܛܚ، ܡܨܚ ܦܠܫܚ، ܡܨܚ ܕܪܫܚ، ܡܨܚ ܥܒܕܚ ܚܕ ܫܘܠܐ ܓܘܪܐ، ܡܨܚ ܡܕܘܩܚ ܦܘܠܚܢܐ ܡܢ ܫܘܝܐ level ܕܐܡܘ̈ܬܐ ܐܚܪ̈ܢܐ. ܐܚܢܢ ܠܐ ܝܘܚ ܓܘ ܕܐܝܢ. ܢܝܚܐ ܢܝܚܐ ܝܢܐ ܦܨܘܪܝܬ̈ܐ ܡܘܬܝܢ ܗܠ ܡܛܝ ܠܢ ܗܘ ܚܕ ܡܢܕܝ، ܬܢܬ، ܩܕܡܝܬܐ ܬܢܘܟ، ܝܠܗ ܬܚܡܢܬܐ ܪܒܐ ܒܨܘܪܬܐ ܚܢܩܬܐ. ܐܝ ܓܪܓ ܫܡܛܬ ܠܗ ܟܠܗ، ܦܠܛܬ ܠܗ ܡܢ ܩܪܩܦܝܬܐ ܕܐܢܫ̈ܐ ܩܕ ܐܚܢܢ ܡܨܝܢܚ. ܒܢܘܢ̈ܐ ܕܗܝ ܐܘܡܬܐ ܝܠܗ ܡܨܝܢܬܐ ܐܢ ܟܠܢ ܣܢܕܚ ܟܠܚ ܡܘܕܠܐ. ܐܘܐ ܗܝܒܝ ܠܐ ܩܛܥ ܠܢ. ܐܢܫ̈ܐ ܐܬܐ ܠܗܘܢ ܠܩܕܡܐ، ܣܒܒ ܐܢܫ̈ܐ ܐܝܬ ܗܘܐ ܠܗܘܢ، ܐܢܐ ܐܡܪܢ ܩܐ ܒܢܝ̈ ܐܘܡܬܢ ܗܘܝ ܒܣܝܡܐ ܪܒܐ ܣܒܒ ܐܝܬ ܗܘܐ ܠܗܘܢ ܒܪܘܬܐ ܒܝܝ ܕܙܘܬܐ. ܐܝܡܢ ܕܝܢ ܗܡܙܘܡܐ ܡܢܝܗܝ، ܕܘܙ ܗܠܒܬ ܠܐ ܟܠ ܐܢܫ̈ܐ ܡܨܬ ܩܢܬ ܠܗܘܢ، ܐܝܢܐ ܣܗܡܐ ܙܘܕܐ ܡܢ ܐܢܫ̈ܐ ܡܨܝܚ ܩܢܚ ܠܗܘܢ، ܣܒܒ ܚܙܐ ܠܗܘܢ ܐܚܢܢ ܚܫ ܠܢ ܒܓܕܕ، ܚܙܐ ܠܗܘܢ ܚܫ ܠܢ ܐܚܢܢ ܕܘܟܢ̈ܐ ܪܒܐ ܟܬܘܢܝܬ̈ܐ ܚܙܐ ܠܢ، ܪܒܐ ܕܘܟܢ̈ܐ ܡܙܕܝܢ̈ܐ ܚܙܐ ܠܢ، ܚܕܟܡܐ ܫܘܦܢ̈ܐ ܝܗܘܐ، ܚܕܟܡܐ ܥܕܢܬ̈ܐ ܝܗܘܐ تنظيم، ܐܡܪܝ ܠܗ تنظيم القاعدة، ܐܝܬ ܗܘܐ ܬܡܐ ܪܒܐ ܡܙܕܝܢ̈ܐ ܚܫ ܠܢ ܬܡܐ، ܓܪܫܝ ܠܢ ܐܢܐ ܡܢܕܝܢ̈ܐ، ܩܐ ܒܘܬ ܨܘܬܐ ܐܘܡܬܢܝܬܐ ܕܐܘܡܬܢ، ܠܐ ܬܚܡܢܢ ܒܙܕܘܥܬܐ، ܒܩܛܠܐ، ܒܐܬܝ ܒܝܢ ܚܕ ܡܢܕܝ، ܐܘܡܬܐ ܕܝܠܗ ܟܬܝܒܐ ܐܠܗܐ، ܗܘ ܡܬܘܐ، ܗܝ ܗܝܡܢܘܬܐ ܐܝܬ ܗܘܐ. ܟܠ ܡܢܕܝ ܚܫ ܠܗ ܠܩܕܡܐ، ܩܡ ܚܕ ܬܪܝ ܫܢ̈ܐ ܚܘܫܘܬܐ، ܚܘܫܘܬܐ، ܒܬܪܝ ܝܪ̈ܚܐ، ܒܬܠܬܐ ܝܪ̈ܚܐ ܦܝܫ ܬܡܐ. ܗܠ ܐܗܐ ܫܘܠܐ ܬܘܡܡ ܠܗ، ܡܛܝ ܠܗ ܠܚܘܬܡܐ ܕܓܪܫܬܐ. ܒܝܕܥܝܬ. ܠܐ ܝܗܘܐ ܚܕ ܡܢܕܝ ܪܒܐ ܣܢܝܐ، ܠܐ ܝܗܘܐ ܪܒܐ. ܗܠܒܬ، ܐܝܬ ܠܘܟܘܢ ܚܕ ܢܝܫܐ ܡܢ ܕܐܗܐ ܦܝܠܡܐ ܝܢ ܚܕܐ ܐܓܪܬܐ ܕܒܥܝܬܘܢ ܡܡܛܘܬܘܢ ܒܢܝ̈ ܐܘܡܬܢ. ܡܨܝܬܘܢ ܝܗܒܬܘܢ ܠܢ ܕܐܗܐ ܡܢܗܪܬܐ ܒܘܬ ܕܗܝ ܐܓܪܬܘܟܘܢ ܕܒܥܝܬܘܢ ܡܡܛܘܬܘܢ ܒܐܘܪܚܐ ܕܐܗܐ ܦܝܠܡܐ ܩܐ ܒܢܝ̈ ܐܘܡܬܢ ܓܘ ܕܐܗܐ ܡܬܥܡܪܢܝܬܐ؟ ܗܠܒܬ ܟܠ ܚܕ ܦܝܠܡ ܓܪܓ ܗܘܐ ܠܗ ܚܕܐ ܐܓܪܬܐ، ܘܡܘ ܒܥܝܬ ܐܡܪܬ، ܡܘ ܒܥܝܬ ܬܢܝܬ. ܦܪܝܫܐܝܬ ܐܦ ܦܝܠܡܐ ܐܝܬ ܠܗ ܙܘܕܐ ܡܢ ܚܕܐ ܐܓܪܬܐ، ܐܝܢܐ ܐܝ ܐܓܪܬܐ ܪܘܫܡܝܬܐ ܬܢܚ ܠܗ. ܝܠܗ ܦܠܫܐ ܕܐܝܬܘܬܐ ܐܫܘܪܝܬܐ ܥܠ ܐܬܪܐ ܕܐܒܗ̈ܬܐ ܗܠ ܝܠܗ ܦܝܫܢܬܐ. ܗܝ ܐܓܪܬܐ ܩܕܡܝܬܐ. ܐܓܪܬܐ ܕܬܪܝ، ܗܕܟܐ ܝܠܗ ܐܝܬ ܓܘܗ ܡܢ ܦܘܠܝܛܝܩܝܘܬܐ. ܐܝ ܕܡܕܘܥܚ ܕܝܘܡܐ ܓܘ ܐܬܪܐ، ܐܢܝ ܕܝܠܗ ܓܘ ܓܪܒܝܐ ܘܐܢܝ ܕܝܠܗ ܓܘ ܪܫܝܬܐ ܒܪܒܬ، ܐܢܝ ܕܝܠܗ ܕܒܝܩܐ ܗܘ ܫܘܠܛܢܐ ܬܝܒܐ ܕܢ ܟܘܪ̈ܣܘܬܐ. ܩܕ ܐܚܢܢ ܐܫܘܪ̈ܝܐ ܝܘܚ ܗܘܐ ܡܢܗ ܓܘ ܛܘܪ̈ܢܐ، ܝܘܚ ܗܘܐ ܡܢܗ ܓܘ ܟܦܪ، ܝܘܚ ܗܘܐ ܡܢܗ ܓܘ ܗܦܣܐ، ܘܝܘܚ ܗܘܐ ܡܢܗ ܐܦ ܠܚܘܠܐ ܕܡܚܢܩܬܐ. ܕܝܘܡܐ ܐܢ ܡܛܐ ܠܗܘܢ، ܫܩܠ ܠܗܘܢ ܫܘܠܛܢܐ ܘܬܒ ܠܗܘܢ ܟܘܪ̈ܣܘܬܐ، ܓܪܓ ܩܬܢ ܠܐ ܫܪܝ ܚܪܙܘܦܐ ܡܚܝܐ. ܐܘܦ ܐܗܐ ܝܠܗ ܐܬܪܢ، ܐܗܐ ܝܠܗ ܗܩܘܬܢ، ܐܚܢܝ ܕܡܐ ܝܘܚ. ܠܐ ܝܠܗ ܗܦܣܢܝܘܬܐ ܩܕ ܐܚܢܢ ܦܝܫܚ ܟܡܪ̈ܐ ܘܐܢܝ ܦܝܫܝ ܬܝܒ̈ܐ ܘܡܗܢܝ ܘܡܢ ܦܐܪܐ ܕܐܬܪܐ، ܩܕ ܐܚܢܢ ܝܘܚ ܗܘܐ ܒܘܫ ܩܘܪܒܐ ܐܠܗ، ܣܒܒ ܐܚܢܝ ܝܘܚ ܡܪܐ ܕܒܝܬܐ. ܒܣܡܐ ܓܢܘܟ. ܒܣܝܡܐ. ܚܬܐ ܓܢܐ. ܡܝܩܪܐ ܦܪܢܟ، ܕܐܟܝ ܒܝܕܥܝܐ ܝܘܚ ܪܒܐ ܡܢ ܒܢܝ̈ ܐܘܡܬܢ ܘܠܐ ܝܘܢ ܒܝܕܥܝܐ ܒܠܟܐ ܕܢܘܟܪ̈ܝܐ، ܛܠܢܐ، ܫܘܪܟܐ ܝܢܐ ܓܘ ܕܐܗܐ ܦܝܠܡܐ ܕܝܘܟܘܢ. ܡܨܬ ܡܕܟܪܬ ܠܗܘܢ ܫܡܢ̈ܐ ܕܐܢ ܛܠܢ̈ܐ ܐܬܘܪ̈ܝܐ ܩܕ ܦܝܫܐ ܝܢܐ ܝܕܝܥܐ، ܚܕܟܡܐ ܡܢܝܗܝ، ܘܒܝܕܥܚ ܩܕ ܣܗܡܐ ܙܘܕܐ ܐܬܝܐ ܝܢܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܕܒܝܚܘܢ ܝܢܐ ܥܕܢܐ ܩܕ ܗܠ ܕܗܝ ܥܕܢܐ ܕܐܗܐ ܦܘܠܚܢܘܟܘܢ ܫܦܝܪܐ ܥܒܝܕܘܬܘܢ. ܘܚܕ ܒܘܩܪܐ ܕܐܝܬ ܠܝ، ܐܝܬ ܓܘ ܕܐܢܝ ܛܠܢ̈ܐ، ܓܘ ܕܐܢܝ ܦܪ̈ܨܘܦܐ ܩܕ ܫܒܘܩ ܡܢ ܩܕ ܕܒܝܚܘܢ ܝܢܐ ܓܢܗ، ܗܘܝ ܕܒܝܚܐ ܗܝܪ̈ܝܬܐ ܝܢ ܚܕ ܡܢܕܝ ܥܒܝܕܐ ܝܢܐ ܩܕ ܣܢܕܝ ܩܐ ܕܝܘܟܘܢ؟ ܡܢ ܐܡܢ̈ܐ ܕܐܘܡܬܢ، main actor ܫܘܪܟܐ ܝܠܗ ܚܒܪܐ ܫܪܝܪܐ ܡܝܩܪܐ ܐܝܒܝ ܣܪܓܝܣ، ܐܘܦ ܙܐ ܡܝܩܪܐ ܣܡܝ ܝܥܩܘܒ، ܐܘܦ ܙܐ ܡܢ ܐܬܪܐ ܕܣܘܝܕܢ ܫܘܪܟܐ ܝܠܗ ܡܢܢ، ܫܘܬܦܐ ܝܠܗ ܡܢܢ ܓܘܙܦ ܟܟܢ، ܐܘܦ ܡܝܫܐܝܠ ܐܕܡ، ܘܡܢ ܐܡܪܝܟܐ ܠܐܟܐ ܬܘܙܐ ܐܘܝܠܐ ܕܚܡܘ، ܘܚܒܪܐ ܥܙܝܙܐ ܐܣܝ ܓܘ، ܐܘܦ ܙܐ ܡܢ ܐܬܪܐ ܝܢܐ ܐܝܒܠ ܘܣܪܓܘܢ ܪܒܢ ܘܫܪܟܐ ܐܢܫ̈ܐ ܐܚܪ̈ܢܐ ܫܘܬܦܐ ܝܠܗ ܓܘ ܕܐܢܝ ܦܘܠܚܢ̈ܐ. ܐܝܢܐ ܒܘܩܪܐ ܩܕ ܚܕ ܐܢܫܐ ܡܢ ܐܬܝܐ ܝܠܗ ܡܢ ܓܝܒܗ ܡܘܬܒܐ ܝܠܗ، ܗܕܝܐ ܐܢܐ ܛܥܢܢ ܡܢܬܐ ܡܢ ܡܝܩܪܐ ܣܡܝ ܝܥܩܘܒ. ܣܡܝ ܝܥܩܘܒ ܙܘܙ̈ܐ ܕܟܝܬܘ ܗܘ ܦܪܝܐ ܠܗ ܐܬܐ ܠܗ ܡܢ ܠܢܕܢ ܗܠ ܐܬܪܐ، ܐܘܦ ܙܐ ܠܐ ܩܒܠ ܠܗ ܐܘܦ ܙܘܙ̈ܐ ܕܗܘܬܝܠ ܐܚܢܢ ܦܪܚ ܠܗ. ܗܘ ܪܒܐ ܒܣܝܡܐ. ܗܘ ܒܣܝܡܐ. ܗܘ ܪܒܐ ܪܒܐ ܒܣܝܡܐ. ܣܒܒ ܚܕ ܡܢܕܝ ܐܡܝܪܗ ܩܐܠܝ ܣܡܝ ܝܥܩܘܒ ܕܝܘܚ ܗܘܐ ܬܡܐ، ܐܡܝܪܗ ܐܢܐ ܗܝܟ ܠܝܬ ܗܘܐ ܠܝ ܥܕܢܐ ܐܬܢ ܗܘܐ ܠܐܬܪܐ. ܘܠܐ ܝܘܢ ܗܘܐ ܬܚܡܘܢܐ ܩܕ ܐܬܢ ܗܘܐ ܠܐܬܪܐ ܗܝܟ ܓܗܐ ܠܐ ܝܗܘܐ ܓܘ ܬܚܡܢܬܝ. ܚܫܒܢ ܡܬܚܐ ܕܚܕ 40 ܫܢ̈ܐ ܫܒܝܩܐ ܝܠܗ ܩܐ ܐܬܪܐ، ܠܐ ܝܠܗ ܐܬܝܐ ܠܐܬܪܐ. ܠܝܬ ܗܘܐ ܠܝ ܚܕ ܬܚܡܢܬܐ ܩܕ ܐܬܝ ܗܘܐ. ܐܝܡܢ ܕܐܡܝܪܢ ܩܬܗ ܐܝܬܠܢ ܐܗܐ ܦܝܠܡܐ، ܐܗܐ ܩܨܬ ܕܝܠܗ ܗܕܟܐ ܝܠܗ ܩܨܬ، ܐܗܐ ܝܠܗ ܗܕܟܐ، ܐܝܬܠܘܟ ܐܗܐ ܓܪܐ ܓܘ، ܬܚܡܘܢܐ ܝܗܘܐ، ܗܪ ܐܡܪܐ ܝܗܘܐ ܠܐ ܐܬܢ، ܠܝܬ ܠܝ ܥܕܢܐ ܘܠܐ ܡܨܢ ܐܬܢ. ܥܕܢܬܐ ܕܐܝܕܐ ܝܗܘܐ ܘܫܩܝܠܐ ܝܗܘܐ ܚܕ vacation، ܒܦܝܫܐ ܝܗܘܐ family ܘܬܚܡܘܢܐ ܗܪ ܠܐ ܡܨܢ ܐܬܢ. ܐܡܪܐ ܝܗܘܐ ܐܝܡܢ ܕܝܢ ܗܘܐ ܚܫܐ ܩܕ ܕܡܟܢ ܗܘܐ، ܐܬܝܐ ܝܗܘܐ ܠܒܠܝ، ܓܘ ܪܫܝ ܗܘܝܐ. ܐܡܪܐ ܝܗܘܐ ܐܢܫܐ ܐܬܝ ܡܘܕܝ ܥܒܕܐ، ܣܡܝ، ܕܐܟܝ ܡܨ ܐܡܪܬ ܠܐ ܡܨܢ؟ ܐܗܐ ܝܠܗ ܦܘܪܣܬ ܩܕ ܚܕ ܦܝܠܡܐ ܐܘܡܬܢܝܐ ܥܒܕܬ. ܕܐܟܝ ܐܡܪܬ ܠܐ ܡܨܬ؟ ܓܪܓ ܐܙܠܬ. ܐܡܪܐ ܐܝܬ ܗܘܐ ܚܕ ܚܝܪܐ ܪܒܐ ܓܘܪܐ، ܐܡܪܐ ܩܬܝ ܓܪܓ ܐܙܠܬ. ܐܡܪܐ ܩܕܡܬܐ ܐܢܐ ܩܡ ܠܝ ܐܡܪܝ that's it، ܐܡܪܝ ܩܐ ܒܝܬܐ ܐܢܐ ܒܪܚܫܢ، ܓܪܓ ܐܙܠܢ ܐܬܪܐ. ܐܗܐ ܝܠܗ ܪܫܬܐ. ܗܐ، ܐܗܐ ܝܠܗ ܪܫܬܐ ܕܚܕ ܐܡܢܐ ܐܝܓܗ ܕܟܠ ܠܒܗ ܡܚܘܒܐ ܝܠܗ ܚܕ ܡܢܕܝ ܩܕ ܥܒܕ ܠܗ، ܟܐ ܥܒܕ ܠܗ. ܗܪ ܐܝ ܗܝܒܝ ܕܐܡܪܝ ܩܐܠܟ، ܟܡܐ ܓܗ̈ܐ ܚܫܬܐ ܘܐܬܝܬܐ ܠܐܬܪܐ ܘܦܘܠܚܢܐ. ܗܠܒܬ ܗܘܝ ܡܢܕܝܢ̈ܐ ܚܪܒܐ، ܡܢܕܝܢ̈ܐ ܠܐ ܨܦܝܝ ܗܘܝ. ܩܐ ܛܘܦܣܐ ܐܢܫ̈ܐ ܒܫܪܝ، ܚܕܟܡܐ ܡܢ ܦܪ̈ܨܘܦܐ ܒܬ ܡܚܝ، ܚܕܟܡܐ ܠܐ ܡܚܒܝ ܩܕ ܗܘܐ ܡܢܬܝܢܐ ܦܘܠܚܢܐ، ܚܕܟܡܐ ܡܪܝ ܠܗ ܓܘ، ܚܕܟܡܐ ܚܒܪ̈ܢܐ ܒܬܢܝ ܠܗ ܐܝܟ ܪܡܝܐ، ܬܢܝ ܠܗ ܩܕ ܐܝܐ ܝܠܗ propaganda، ܩܕ ܐܡܪܝ ܝܠܗ ܫܘܠܛܢܝܘܬܐ، ܩܕ ܪܒܐ ܦܪ̈ܝܫܐ ܗܡܙܡܝܬ̈ܐ ܐܝܢܐ ܓܪܓ ܐܢܫܐ ܠܐ ܡܫܡܥ ܠܗ. ܓܪܓ ܐܙܠ ܠܩܕܡܐ ܣܒܒ ܢܝܫܐ ܕܨܘܬܢ ܐܘܡܬܢܝܬܐ ܒܘܫ ܓܘܪܬܐ ܝܠܗ ܡܢ ܡܫܡܥܬܐ ܠܦܠܢ ܘܦܠܢ. ܝܠܗ ܦܘܠܚܢܐ ܫܪܝܪܐ ܓܪܓ ܦܠܚܬ ܠܗ. ܚܪܬܐ ܐܢܫ̈ܐ ܐܝܟ ܕܡܪܝܐ ܐܠܗܐ ܬܢܐ ܓܘ ܒܪܢܫܐ ܒܬ ܚܙܝ ܦܘܠܚܢܘܟܘܢ ܛܒܐ، ܒܬ ܫܒܚܝ ܠܒܒܘܟܘܢ ܓܘ ܫܡܝܐ. ܐܘܦ ܙܐ ܗܕܟ ܝܠܗ ܦܘܠܚܢܐ ܩܕ ܐܢܬ ܦܠܚܬ ܚܕ ܡܢܕܝ ܫܦܝܪܐ ܩܐ ܕܐܗܐ ܐܘܡܬܐ، ܩܕ ܐܢܫ̈ܐ ܚܙܝ ܫܪܝܪܘܬܐ ܕܓܘܟ ܟܡܐ ܝܠܗ، ܐܘܡܬܢܝܘܬܐ ܕܓܘܟ ܟܡܐ ܝܠܗ، ܐܢܝ ܝܠܕ̈ܐ ܕܝܠܗ ܫܘܪܟܐ ܟܡܐ ܝܗܘܐ ܡܓܕ ܕܘܟܢ̈ܐ، ܡܓܕ ܩܒܝܠܐ ܝܢܐ ܦܘܠܚܢܐ ܕܠܗܩܐ، ܡܓܕ ܟܝܚܐ ܝܢܐ، ܡܓܕ ܓܡܓܪܐ ܝܢܐ، ܩܕ ܥܕܢܐ ܕܝܕܥܝ. ܐܝܡܢ ܕܐܡܪܢ ܐܝܐ ܗܡܙܡܬܐ ܝܠܗ ܚܕܐ ܐܓܪܬܐ ܩܐ ܕܐܢܝ ܕܝܠܗ ܡܫܡܘܥܐ. ܩܐ ܛܘܦܣܐ ܬܢܢ ܐܘܦ ܚܕ ܡܢܕܝ، ܚܕ ܡܢ ܐܢܫ̈ܐ ܕܐܡܪ ܙܘܙ̈ܐ ܐܬܘܪ̈ܝܐ. ܩܬܘ ܐܡܪܝ ܐܗܐ ܩܨܬ ܗܕܟܐ ܝܠܗ ܘܐܚܢܢ ܣܢܝܩܐ ܚܕܟܐ ܗܝܪܬܐ. ܐܡܪ ܐܢܐ ܢܚܫܒܐ ܩܕ ܝܠܗ ܚܕ ܝܘܬܪܢܐ ܫܩܠܚ ܡܢܗ ܐܝܐ ܐܘܡܬܐ. ܒܝܕܥܝܐ ܕܐܟܝ، ܐܢ ܡܣܝܡܝܬܘܢ ܒܠܐ ܠܦܘܠܚܢܘܟܘܢ ܠܒܝܬܘܟܘܢ ܫܒܩܝܬܘܢ ܠܡܢܕܝܢ̈ܐ، because ܐܚܢܢ ܐܢ ܦܝܠܡܐ ܒܥܝܚ ܚܙܚ، ܐܙܠܚ 10 ܕܘܠܪ̈ܐ ܝܗܒܚ ܩܐ ܣܝܢܡܐ ܕܐܡܪܝܟܝ̈ܐ ܒܚܙܚ ܚܕ ܦܝܠܡܐ ܕܐܡܪܝܟܝ̈ܐ. ܐܗܐ ܡܘܕܝ ܝܠܗ؟ ܒܪܢܫܐ ܠܐ ܝܠܗ ܒܙܘܙ̈ܐ، ܝܠܗ ܒܡܪܕܘܬܐ، ܝܠܗ ܗܝܡܢܘܬܐ ܒܐܘܡܬܐ ܟܡܐ ܝܠܗ. ܠܐ ܝܠܗ ܟܠ ܚܕ ܡܢܕܝ ܝܠܗ ܙܘܙ̈ܐ. ܐܚܢܢ ܐܢ ܩܛܥܚ ܠܗ ܡܪܕܘܬܐ ܕܝܢ، ܐܢ ܩܛܥܚ ܠܗ ܦܝܠܡܐ، ܟܠ ܡܢܕܝ ܬܠܩܚ ܠܗ، ܥܕܢܬܐ ܐܚܢܢ ܦܝܫܚ ܚܕ ܐܘܡܬܐ ܡܝܬܬܐ، ܠܐ ܚܝܬܐ. ܐܘܡܬܐ ܟܐ ܚܝܐ ܒܦܘܠܚܢ̈ܐ ܛܒ̈ܐ، ܒܦܘܠܚܢ̈ܐ ܫܦܝܪ̈ܐ، ܐܝܟ ܐܡܢ̈ܐ، ܐܝܟ ܙܡܪ̈ܐ، ܐܝܟ ܟܬܒ̈ܐ، ܐܝܟ ܣܦܪ̈ܐ ܘܣܝܘܡ̈ܐ، ܐܝܟ ܦܝܠܡܐ، ܬܡܐ ܝܠܗ ܚܝܐ ܐܘܡܬܐ. ܐܘܡܬܐ ܠܐ ܚܝܐ ܓܘ picnic، ܓܘ ܡܫܬܘܝܬ̈ܐ ܘܓܘ ܪܫܐ ܕܚܓܐ ܘܓܘ ܫܬܐ، ܐܘܡܬܐ ܠܐ ܝܠܗ ܚܝܬܐ، ܐܘܡܬܐ ܕܚܡܝܬܐ ܝܠܗ ܝܘܡܐ ܩܐ ܝܘܡܐ. ܐܚܢܢ ܕܘܪܫܐ ܕܝܢ ܐܡܘܬ̈ܐ ܐܚܪ̈ܢܐ ܡܘܕܝ ܝܠܗ، ܡܘ ܒܥܝܬ ܡܚܙܝܬ؟ ܡܘ ܬܢܚ ܐܚܢܢ، ܡܘ ܐܝܬܠܢ؟ ܡܘܕܝ ܦܘܠܚܢܐ ܐܝܬܠܢ ܛܒܐ ܫܦܝܪܐ ܩܕ ܡܚܙܝܚ ܠܗ ܩܐ ܐܡܘܬ̈ܐ؟ ܓܪܓ ܗܘܝ ܒܐܘܪܚܐ ܕܣܦܪܝܘܬܐ ܘܟܬܒܬܐ ܘܡܠܚܡܬܐ ܕܫܥܪ̈ܐ ܘܣܝܡܬܐ ܕܟܬܒܢ̈ܐ ܘܒܙܐ ܐܡܢ̈ܐ ܫܦܝܪ̈ܐ، ܡܚܙܝܬܐ ܕܠܘܚ̈ܐ ܫܦܝܪ̈ܐ ܘܩܝܡܝܬ̈ܐ ܘܦܝܠܡܐ. ܐܢ ܐܟܐ ܒܬ ܡܚܙܝܚ ܐܚܢܢ ܝܘܚ ܚܕܐ ܐܘܡܬܐ ܚܝܬܐ، ܠܐ ܐܘܡܬܐ ܡܝܬܬܐ. ܐܝܡܢ ܕܬܢ ܐܢܐ ܠܐ ܒܥܝܢ ܐܙܠܢ ܚܙܢ ܚܕ ܦܝܠܡܐ ܕܐܬܘܪ̈ܝܐ، ܐܢ ܠܐ ܣܢܕܢ ܚܕ ܦܝܠܡܐ ܕܐܬܘܪ̈ܝܐ، ܐܘܦܢ ܠܐ ܗܘܐ ܒܕܗܘ ܫܘܝܐ level ܨܦܝܝ ܐܝܟ art، it's okay. ܢܝܚܐ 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 ܢܝܚܐ، ܩܕ ܐܚܢܢ ܝܘܚ ܒܚܝܐ. ܐܘܐ ܝܠܗ ܩܠܐ ܕܐܘܡܬܐ. ܩܠܐ ܕܐܘܡܬܐ ܠܐ ܝܠܗ ܕܘܠܐ ܙܥܘܪܐ، ܩܠܐ ܕܐܘܡܬܐ ܝܠܗ ܦܘܠܚܢܐ ܛܒܐ. ܠܐ، ܒܣ ܪܩܕܐ ܘܕܘܠܐ ܙܥܘܪܐ ܐܝܬܢ ܥܕܢܬܐ ܕܓܢܗ، ܝܥܢܝ ܟܠ ܡܢܕܝ ܗܠܒܬ، ܟܠ ܚܕ ܐܘܡܬܐ ܐܢܐ ܠܐ، ܠܐ، ܡܢ ܡܘܣܝܩܝ، ܡܢ ܪܩܕܐ، ܡܢ، ܒܣ ܚܕ ܡܢܕܝ ܪܒܐ ܪܒܐ ܫܪܪܐ ܡܘܟܐ ܠܘܟܘܢ، ܡܝܩܪܐ ܦܪܢܟ، ܩܕ ܚܕܐ ܐܘܡܬܐ ܚܝܬܐ ܘܠܝܬ ܡܚܙܝܐ ܡܪܕܘܬܐ ܕܝܗ، ܘܐܚܢܢ ܚܕܐ ܐܘܡܬܐ ܚܝܬܐ ܘܠܝܬ ܗܘܚ ܒܫܘܝܐ ܕܐܡܘܬ̈ܐ ܕܐܘܐ ܕܪܐ. ܐܢ ܐܚܢܢ ܠܐ ܡܚܙܝܚ ܡܪܕܘܬܢ ܓܘ ܕܐܗܐ ܕܪܐ، ܐܚܢܢ ܠܐ ܝܘܚ ܚܫܝܚܐ ܕܩܪܚ ܠܗ ܓܢܢ ܐܘܡܬܐ. ܗܪ ܗܕܟ ܝܠܗ. ܪܒܐ ܡܓܕ ܪܒܐ ܕܘܣ ܝܘܬ. ܐܢܐ ܡܢܝ ܕܚܒܪ ܝܠܗ ܐܡܝܪܐ ܠܝ ܗܡܙܡܬܐ، ܗܠܒܬ ܐܢ ܟܠܗ ܐܢܐ ܐܝܬܠܢ ܥܝܕ̈ܐ ܘܐܝܬܠܢ ܡܢܕܝܢ̈ܐ ܕܦܠܚܚ ܒܝܗ، ܐܝܬܠܗ ܥܕܢܬܐ ܕܓܢܗ، ܐܝܬܠܗ ܥܕܢܬܐ، ܐܢܐ ܡܢܕܝܢ̈ܐ ܝܠܗ ܚܒܝܫܐ ܓܘܢܝܐ. ܐܝܟ ܕܝܢ ܐܡܪܐ ܗܕܟܐ ܠܐ ܡܨܚ ܐܚܢܢ ܩܐ ܢܘܟܪܝܐ ܡܚܙܚ ܫܘܝܐ ܕܝܢ ܟܡܐ ܒܨܘܪܬܐ ܝܠܗ، ܓܪܓ ܡܚܙܚ ܚܕ ܫܘܝܐ ܪܒܐ ܓܘܪܬܐ ܝܠܗ، ܩܕ ܐܚܢܢ ܡܕܘܩܚ ܪܫܐ ܡܢܗ ܘܡܚܚ ܨܕܪܐ ܒܝܗ، ܩܕ ܐܚܢܢ ܡܨܝܢܚ، ܐܘܦܢ ܠܝܬܠܢ ܐܬܪܐ، ܐܘܦܢ ܠܝܬܠܢ ܫܘܠܛܢܐ، ܐܝܢܐ ܐܚܢܢ ܡܨܝܢܚ، ܐܢ ܚܕ ܦܪܣܬ ܝܗܒܝ ܠܢ ܐܘܡܬ̈ܐ ܕܕܘܢܝܐ. ܒܣ ܡܢ ܓܢܘܟܘܢ ܗܪ ܗܕܟ ܝܠܗ. ܚܕ ܒܘܩܪܐ ܐܬܐ ܠܗ ܠܒܠܝ، ܟܕ ܐܗܐ ܦܝܠܡ ܓܪܫ ܠܘܟܘܢ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܡܨܬ ܡܬܟܪܬ ܠܝ ܓܘ ܟܡܐ ܐܬܪ̈ܘܬܐ ܘܟܡܐ ܕܘܟܢ̈ܐ ܓܪܫ ܠܘܟܘܢ ܐܗܐ ܦܝܠܡܐ؟ ܐܚܪܢܐ ܐܝܟ story ܡܕܘܥܐ ܝܠܗ ܩܬܢ، ܐܝܟ script ܦܝܫܐ ܝܠܗ ܟܬܝܒܐ. ܡܚܙܘܝܐ ܝܠܗ ܩܕ ܓܘ ܐܬܪܐ ܕܥܝܪܩ ܒܓܕܕ، ܡܚܙܘܝܐ ܝܠܗ ܬܘܪܟܝܐ ܘܡܚܙܘܝܐ ܝܠܗ ܐܡܪܝܟܐ ܓܘ Los Angeles. ܫܒܥܐ scene ܥܒܝܕܐ ܠܢ ܓܘ Hollywood، ܡܢ scene ܐܚܪܢܐ ܓܘ ܐܬܪܐ، ܣܒܒ story ܡܚܙܘܝܐ ܝܠܗ ܐܘܪܚܐ ܡܢ ܫܪܘܝܐ ܝܠܗ ܡܢ ܡܬܐ ܕܗܓܪܟܐ، ܡܢ ܒܓܕܕ، ܡܢ ܓܪܒܝܐ، ܥܠ ܡܪܕܝܢ ܬܘܪܟܝܐ، ܗܠ ܡܛܝܐ ܝܠܗ ܠܐܬܪܐ ܕܐܡܪܝܟܐ. ܐܢܐ ܕܘܟܢ̈ܐ ܩܕ ܐܬܢ ܐܙܠܬ ܘܐܬܬ ܘܒܥܝܐ ܝܠܗ ܙܘܙ̈ܐ ܘܒܥܝܐ ܝܠܗ ܕܘܙܐ ܕܬܟܝܬܐ ܕܚܫܬܐ ܘܐܬܝܬܐ، ܒܥܝܐ ܝܠܗ ܐܟܠܬܐ، ܒܥܝܐ ܝܠܗ ܫܬܝܬܐ، ܒܥܝܐ ܝܠܗ ܓܘܠ̈ܐ، ܒܥܝܐ ܝܠܗ location، ܒܥܝܐ ܝܠܗ ܪܒܐ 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 ܡܢܕܝܢ̈ܐ. ܩܕ ܛܘܦܣܐ ܚܕܟܡܐ ܐܢܫ̈ܐ ܟܐ ܚܫܒܝ ܩܕ ܥܒܕܬܐ ܕܐܢܐ ܫܘܠܢ̈ܐ ܝܠܗ ܪܒܐ ܗܣܢܝܐ، ܐܚܟܝ ܫܩܠ ܠܗ ܚܕ ܟܡܝܪܐ ܡܬܝ ܠܗ ܘܓܪܘܫ. ܐܢܐ ܠܐ ܕܒܩܢ ܟܡܝܪܐ ܐܙܠܢ ܓܪܫܢ، ܐܢܐ ܫܘܠܐ ܕܝܝ ܠܐ ܝܠܗ. ܐܢܐ ܝܘܢ director، ܠܐ ܝܘܢ ܐܢܐ DOP. ܡܢܕܝ ܩܕܡܝܐ. ܡܢܕܝ ܕܬܪܝ، ܟܡܐ ܕܕܥܪܬ ܫܢ̈ܐ ܠܒܬܪܐ، ܩܕ ܛܘܦܣܐ ܕܕܥܪܢ 40 ܫܢ̈ܐ ܠܒܬܪܐ، ܒܥܝܐ ܠܘܟ ܙܘܙ̈ܐ ܪܒܐ ܪܒܐ ܩܕ ܥܒܕܬ ܚܕ. ܟܡܐ ܕܕܥܪܬ ܠܒܬܪܐ، ܒܥܝܐ ܠܘܟ ܙܘܙ̈ܐ ܪܒܐ ܩܕ ܥܒܕܬ ܚܕ ܫܘܠܐ. Because ܐܢ ܚܙܝܬ ܠܗܘܢ ܟܠ ܐܢܝ behind scene، ܚܙܝܬ ܠܗܘܢ ܫܘܦܢ̈ܐ ܕܐܟܝ ܝܘܚ ܥܒܝܕܐ، ܘܟܬܒܢ̈ܐ، ܡܝܣܘܬ̈ܐ، ܟܘܪܣܝ̈ܐ، ܦܨܠܐ ܕܟܘܣܐ، ܦܨܠܐ ܕܕܩܢܐ، ܦܨܠܐ ܕܓܘܠ̈ܐ، ܟܠ ܐܢܝ ܐܚܢܢ ܝܘܚ ܥܒܝܕܐ، ܝܥܢܝ. ܕܡܘܝܚ ܐܢܫ̈ܐ ܗܝܪܝ ܠܢ، ܦܪܣܚ ܠܗܘܢ، ܚܝܛܚ ܠܗܘܢ، ܢܓܪ̈ܐ، ܐܢܫ̈ܐ ܕܦܫܢ̈ܐ ܕܒܪܙܠܐ، ܟܠ ܐܢܝ ܡܢܕܝܢ̈ܐ ܐܢܫ̈ܐ ܡܘܝܚ ܦܠܝܚܐ ܝܢܐ ܟܠ ܐܢܝ ܫܘܠܐ. ܐܢܝ ܕelectric ܒܪܩܐ، generator، ܐܢܝ ܟܠ ܓܙ ܝܠܗ، ܪܒܐ ܡܢܕܝܢ̈ܐ ܙܘܙ̈ܐ، ܒܪܒܐ ܡܢܕܝܢ̈ܐ ܒܥܝܐ ܠܘܟ. ܝܥܢܝ ܟܠ ܡܢܕܝ ܥܒܕ ܠܘܟ ܡܚܕܘܪܐ environment ܡܚܕܘܐ ܗܘܐ ܗܝܓܗ؟ ܟܠ ܡܢܕܝ ܥܒܕ ܠܢ ܐܝܟ ܕܝܗܘܐ ܗܝܓܗ، ܗܕܟ ܝܠܗ. ܚܪܬܐ، ܩܕ ܡܚܙܬ ܟܡܐ ܫܘܝܐ ܐܝܬܠܘܟ as a production. ܐܢ ܥܒܕܬ ܚܕ ܫܘܠܐ ܩܕ ܡܚܙܝܬ ܟܡܐ ܐܝܬܠܘܟ production ܚܝܠܢܐ، ܒܚܙܝܐ ܝܬ ܕܐܝܬܠܢ، ܐܝܬܠܢ train، ܐܝܬܠܢ ܐܝܐ ܡܫܝܢܐ، ܐܝܬܠܢ ܐܘܛܘܡܒܝܠ ܥܬܝܩܐ، ܐܝܬܠܢ tank، ܐܢܐ دبابة مدرعات، ܐܝܬܠܢ ܐܢܫ̈ܐ، ܐܝܬܠܢ ܕܘܣܓܐ، ܐܝܬܠܢ ܟܠ ܡܢܕܝ ܩܕ ܡܚܙܝܬ ܟܡܐ ܫܘܝܐ. ܐܝܡܢ ܕܡܘܚܙܝ ܠܢ ܩܐ ܚܒܪ̈ܘܬܐ ܐܢܝ ܕܝܠܗ producer ܠܐܟܐ ܓܘ ܐܡܪܝܟܐ، ܡܕܘܩܐ ܝܠܗ فيلم ܐܘ ܩܐ production ܡܢ ܡܠܝܘܢ ܗܠ 2 ܡܠܝܘܢ ܕܘܠܪ̈ܐ. ܡܕܘܩܐ ܝܠܗ ܦܘܠܚܢܐ. ܐܗܐ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ، ܐܝܡܢ ܕܚܕ producer ܒܚܙܝܐ ܝܠܗ ܚܕ ܦܘܠܚܢܐ ܡܕܘܩܐ ܝܠܗ ܩܕ ܫܘܝܐ ܕܝܗ ܕܩܝܪܐ ܝܠܗ ܡܢ ܡܠܝܘܢ ܘܦܠܓܐ ܗܠ 2 ܡܠܝܘܢ ܕܘܠܪ̈ܐ. ܐܘ ܝܠܗ ܚܕ ܡܢܕܝ ܪܒܐ ܨܦܝܝ. ܚܕ ܡܢܕܝ ܪܒܐ، because ܐܚܢܢ ܥܒܝܕܚ ܠܗ ܪܒܐ ܒܘܫ ܒܨܘܪܐ ܡܢ ܕܐܢܝ ܙܘܙ̈ܐ ܕܝܠܗ ܐܢܝ ܡܪܐ ܩܬܢ ܐܝܟ ܫܟܠܐ ܒܚܙܝܐ ܝܢܐ ܡܕܘܩܐ ܝܠܗ ܗܕܟܐ ܡܢܕܝ. ܐܝܢܐ ܚܕ ܓܗܐ ܐܚܪܬܐ ܠܐ ܡܨܚ ܒܝܕ ܚܕ ܙܘܙܐ ܥܒܕܚ ܚܕ ܫܘܠܐ. إذا ܝܠܗ first time and last time ܩܕ ܡܨܚ ܒܝܕ ܚܕ ܙܘܙܐ ܥܒܕܚ ܚܕ ܫܘܠܐ. ܗܕܟܐ ܣܒܒ ܪܒܐ ܘܡܢ ܓܒܐ ܕܦܣܣܐ، ܦܫܝܛܬܐ ܗܘܐ ܝܢ ܐܣܩܐ ܗܘܐ ܫܩܠܬܐ ܕܦܣܣܐ ܩܐ ܡܦܩܬܐ ܕܗܕܟܐ ܦܝܠܡܐ ܓܘ ܐܬܪܐ ܕܥܝܪܩ ܘܦܪܝܫܐ ܓܘ ܐܬܪܐ ܕܬܘܪܟܝܐ؟ ܒܝܕܥܝܐ ܕܐܟܝ ܝܘܚ، ܐܚܪܢܐ ܐܬܢ ܢܝܫܘܟ ܡܘܕܝ ܝܠܗ، ܓܪܓ ܝܕܥܝ ܡܘܕܝ ܝܠܗ، ܓܪܓ ܝܕܥܝ story ܡܘܕܝ ܝܠܗ، ܘܒܬ ܡܘ ܗܡܙܘܡܬ، ܘܐܝܟܐ ܒܬ ܡܛܬ، ܘܢܝܫܐ ܕܝܗ ܡܘܕܝ ܝܠܗ، ܐܓܪܬܘܟ ܡܘܕܝ ܝܠܗ. ܚܪܬܐ ܟܠܝܬܐ ܝܠܗ ܐܬ ܐܠܘܟ ܐܬ ܟܡܐ ܐܣܘܪܐ ܐܝܬܠܘܟ، ܟܡܐ ܐܢܫ̈ܐ ܝܕܥܬ، ܗܕܡܐ ܕܓܘ ܬܚܒܪܬܐ ܕܐܡܢ̈ܐ، ܐܝܡܢ ܕܝܘܬ ܐܡܢܐ، ܝܘܬ ܐܡܢܐ، ܝܥܢܝ ܐܢܫ̈ܐ ܝܕܥܝ ܠܘܟ، ܐܡܢ̈ܐ ܝܕܥܝ ܠܘܟ ܕܝܠܗ ܬܡܐ، ܝܘܬ ܗܕܡܐ ܓܘ ܚܕ ܬܚܒܪܬܐ ܕܐܡܢ̈ܐ ܥܝܪܩܝܐ، ܘܐܚܪܢܐ ܬܡܐ ܗܘܝܐ ܝܠܗ ܐܢܝ ܥܒܕܐ ܝܢܐ ܘܪܩܘܟ، ܐܢܝ ܥܒܕܐ ܝܢܐ ܫܡܘܟ، ܐܢܝ ܫܩܠܐ ܝܠܗ ܦܣܣܐ ܡܢ ܫܘܠܛܢܐ، ܐܢܝ ܚܫܐ ܬܝܐ ܝܠܗ. ܐܚܟܝ ܓܪܓ ܐܝܬ ܚܕܟܡܐ ܙܘܙ̈ܐ ܒܓܪܓ ܦܪܥܬ ܠܗܘܢ، ܩܘܡܐ ܗܠ 500 ܕܘܠܪ̈ܐ ܡܛܝ، ܦܪܥܬ ܠܗܘܢ ܩܐ ܕܗܝ ܬܚܒܪܬܐ ܩܕ ܐܢܝ ܐܙܠ ܥܒܕܐ ܠܗ ܐܘܐ ܫܘܠܐ ܒܝܕܥܝܐ ܝܘܬ. ܐܝܢܐ ܝܠܗ ܐܝܟ permission، ܐܝܟ ܝܗܒܠܘܟ ܦܣܣܐ. ܐܝܢܐ ܝܠܗ ܐܬܝܬܐ ܡܢ ܬܚܒܪܬܐ ܕܐܡܢ̈ܐ. ܒܝܕܥܝܐ ܕܐܟܝ، ܩܕ ܠܐ ܐܬܝܐ ܚܕ ܫܘܦܐ ܐܚܪܢܐ، ܩܕ ܠܐ ܦܝܫܐ ܓܢܝܬܐ ܠܚܕ ܫܘܦܐ ܐܚܪܢܐ، ܦܝܫܐ ܐܚܟܝ ܬܚܒܪܬܐ ܕܐܡܢ̈ܐ ܐܢܝ ܕܡܨܝ ܢܦܠܝ ܒܬܪ ܩܨܬ، ܐܢܝ ܣܢܕܝ ܠܘܟ ܥܒܕܝ ܠܗ ܐܘܐ ܫܘܠܐ. ܐܝܟ union ܝܠܗ، ܒܝܕܥܝܐ ܕܐܟܝ union ܝܠܗ ܕܐܡܢ̈ܐ. ܐܝܢܐ ܐܣܩܘܬܐ ܐܝܬܢ، ܐܚܟܝ ܐܣܩܘܬܐ ܗܘܝܬܐ ܝܠܗ ܕܘܙܘܬܐ ܙܘܙܢܝܬܐ ܣܗܡܐ ܙܘܕܐ. ܝܥܢܝ، ܡܢܕܝܢ̈ܐ ܐܚܪ̈ܢܐ ܟܠܗ ܡܨܝܚ ܫܡܛܚ ܠܗܘܢ ܐܢܐ ܐܣܩܝܬ̈ܐ ܐܚܪ̈ܢܐ. ܗܘܝܐ ܝܢܐ ܚܕܟܡܐ ܡܢܕܝܢ̈ܐ، ܐܝܢܐ ܐܚܟܝ ܡܨܝܚ ܫܡܛܚ ܠܗܘܢ، ܐܚܟܝ ܙܘܙܢܝܬܐ ܗܘܝܬܐ ܝܠܗ. Because ܝܕܥܬ ܚܕ ܒܝܬܐ ܕܒܩܬ ܠܗ ܡܬܬ ܚܕ 30 ܐܢܫ̈ܐ ܓܘ ܚܕ ܒܝܬܐ، ܪܒܐ ܟܬܘܢ ܝܠܗ، 30 ܐܢܫ̈ܐ ܩܕ ܚܝܝ ܓܘ ܚܕ ܒܝܬܐ. ܟܠ ܕܡܝܟܐ ܝܢܐ ܠܐܪܥܐ، ܘܩܡ ܕܚܕ 40 ܝܘܡܢ̈ܐ ܚܕ ܦܨܠܐ ܕܐܟܠܬܐ ܐܝܬܢ، ܗܝ، ܐܘ ܪܙܐ ܘܗܝ ܦܨܘܠܝܐ، ܐܘ ܛܠܘܚܐ ܝܠܗ. ܩܡ ܕܚܕ 40 ܝܘܡܢ̈ܐ ܟܠ ܝܘܡ ܗܪ ܗܝ ܐܟܠܬܐ ܝܠܗ. ܝܥܢܝ، ܒܝܕܥܝܐ ܝܘܬ، ܟܠ ܕܡܝܟܐ ܝܢܐ ܠܐܪܥܐ، ܘܚܝܦܬܐ ܟܠ 10 ܝܘܡܢ̈ܐ، 8 ܝܘܡܢ̈ܐ ܚܕ ܓܗܐ ܚܝܦܝ ܗܘܘ. ܣܒܒ ܗܡ ܠܝܬ ܗܘܐ ܐܙܠܚ ܗܘܐ ܠܚܕ university، ܐܝܬ ܗܘܐ ܚܕ ܒܝܬ ܨܘܒܐ، ܐܝܬ ܗܘܐ ܠܗ ܚܕ pool. ܐܝܓܗ ܕܗܝ pool ܐܝܬ ܗܘܐ ܠܗ ܗܡ ܬܡܐ، ܟܠܝ ܐܙܠܝ ܗܘܘ ܩܕ ܚܝܦܝ ܗܘܘ ܕܝܪܚ ܗܘܐ ܟܡܐ ܥܕܢܐ، ܚܝܘܬܐ ܝܗܘܐ ܐܝܟ ܥܣܟܪ. ܠܐ ܝܗܘܐ ܚܕ ܫܝܪܬܘܢ. ܐܝ ܓܘ ܓܪܒܝܐ ܬܡܐ ܓܘ ܟܘܝܣܢܓܪ. ܓܘ ܓܪܒܝܐ ܕܐܬܪܐ. ܬܡܐ، ܓܪܒܝܐ ܕܐܬܪܐ. ܣܒܒ ܐܚܢܝ ܪܒܐ ܝܘܚ، ܘܠܐ ܡܨܬ ܟܠܗ ܡܬܬ ܠܗ ܓܘ hotel. ܕܩܪܐ ܠܘܟ ܪܒܐ ܙܘܙ̈ܐ. ܪܒܐ ܙܘܙ̈ܐ ܕܩܪܐ، ܘܬܪܝ ܠܐ ܡܨܬ ܐܬܝ ܡܝܬ ܐܟܠܬܐ ܪܒܐ، ܩܐ ܪܒܐ ܐܢܫ̈ܐ ܒܕܐܗܐ ܦܨܠܐ، ܚܕ ܐܟܠܬܐ ܪܒܐ ܨܦܝܝ، ܓܪܓ ܥܒܕܬ ܚܕ ܐܟܠܬܐ ܗܘܝܐ ܡܨܬ ܐܪܙܢ ܩܐ ܟܠܗ، ܡܐܟ ܕܐܡܪܚ، ܩܐ ܕܝܠܗ، ܝܠܗ ܩܕܝܬܐ. ܗܝܓܗ ܒܘܬ ܗܕܟ ܡܕܟ ܡܪܐ ܐܝܐ ܡܨܝ ܥܒܝܕܢ، ܚܕ ܓܗܐ ܐܚܪܬܐ ܠܐ ܡܨܚ ܥܒܕܚ ܠܗ ܒܕܗܘ ܦܨܠܐ، ܠܐ ܝܠܗ ܒܣܢܝܘܬܐ. ܩܕ ܐܚܢܢ ܗܠ ܐܕܝܘܡ ܙܘܙ̈ܐ ܣܝܩܐ ܝܠܗ 250 ܐܠܦ̈ܐ ܕܘܠܪ̈ܐ ܩܐ خرج، ܩܐ budget ܕܐܘܐ ܦܝܠܡܐ، ܘܕܝܠܗ ܩܐ ܐܘܡܬ̈ܐ ܐܚܪ̈ܢܐ، ܩܐ ܡܠܬ̈ܐ ܐܚܪ̈ܢܐ، 250 ܐܠܦ̈ܐ ܕܘܠܪ̈ܐ ܐܚܟܝ ܝܠܗ ܙܘܙ̈ܐ ܕhotel ܕܝܗ. ܕܘܣ، ܩܐ ܐܟܬܪ ܠܐ ܩܐ ܡܕܘܟ ܝܠܗ budget. ܒܣ ܡܐܟ ܕܡܘܕܟܪܘܟ ܪܒܐ ܦܪ̈ܨܘܦܐ ܕܒܚܢܐ ܩܕ ܒܕܡܐ ܐܚܪܢܐ ܬܠܬܝ ܦܪ̈ܨܘܦܐ ܓܘ ܚܕ ܐܘܢܐ، ܝܥܢܝ ܠܝܬ ܚܝܦܐ ܟܡܐ ܝܘܡܐ ܘܡܐܟܘܠܬܐ ܦܫܝܛܬܐ ܝܠܗ، ܝܥܢܝ ܐܝܬ ܐܢܫ̈ܐ ܪܒܐ ܕܒܝܚ، ܟܠܗ ܕܒܝܚ ܝܢܐ، ܕܒܝܚ ܝܢܐ ܟܠܗ. ܒܣ ܙܝܕ ܡܘܕܝ، ܐܢܐ ܐܝܬܢ ܚܕ ܡܢܕܝ ܪܒܐ ܐܢܫ̈ܐ ܠܐ ܝܕܥܝ ܠܗ. ܐܡܢܐ ܠܐ ܝܠܗ ܐܝܟ ܟܠܗ ܒܪܢܫܐ ܡܨܝ ܩܐ ܕܝܠܗ. ܐܡܢܐ ܒܥܝܬ ܠܗ ܓܪܓ ܗܘܐ ܕܡܝܟܐ ܨܦܝܝ، ܓܪܓ ܗܘܐ ܐܟܝܠܐ ܨܦܝܝ، ܓܪܓ ܗܘܐ ܪܗܬ ܡܢ ܫܘܝܬܐ، ܡܢ ܚܝܦܬܐ، ܡܢ ܐܟܠܬܐ، ܓܘ ܬܚܡܢܬܐ ܩܕ ܡܨܐ ܡܩܪܒ ܚܕ ܡܢܕܝ ܨܦܝܝ. ܠܐ ܡܨܐ ܐܬ ܐܡܢܐ ܡܝܬ ܠܗ، ܡܚܝܬ ܠܗ ܚܕ ܚܝܘܬܐ ܪܒܐ ܟܬܘܢ. ܐܝܢܐ ܩܐ ܒܘܬ ܨܘܬܐ ܕܐܘܡܬܢ ܩܒܝܠܐ ܠܗ. ܐܢ ܝܕܥܬ ܗܘ ܓܘ ܦܠܫܐ ܕܗܓܪܟܐ، ܗܘ scene ܕܗܓܪܟܐ ܕܥܒܝܕܐ ܠܢ، ܐܝܬ ܗܘܐ ܠܢ 100 ܐܢܫ̈ܐ ܥܣܟܪ̈ܐ، ܘܙܘܕܐ ܡܢ 30 ܦܠܚ̈ܐ. ܥܕܢܐ ܙܘܙ̈ܐ ܦܪܝܩܐ ܝܗܘܐ، ܣܒܒ ܟܠܗ ܙܘܙ̈ܐ ܝܗܒܐ ܠܢ ܒܕܐܢܝ ܐܣܒܒ̈ܐ، ܒܕ TNT، ܒ RPG-7، ܒܕܐܢܝ ܡܢܕܝܢ̈ܐ، ܒܓܘܠܐ ܕܥܣܟܪ̈ܐ، ܒܛܢܒܝܠܐ، ܠܝܬ ܗܘܐ ܪܒܐ ܦܝܫܐ ܙܘܙ̈ܐ ܐܘܦ ܩܐ ܐܟܠܬܐ. 12 ܣܛܠܬ̈ܐ ܕܡܣܬܐ ܡܝܟܐ، 12 ܣܛܠܬ̈ܐ ܕܡܣܬܐ ܘܟܐܝ ܐܚܟܝ ܗܝ ܩܐ ܕܝܗ ܗܘܐ ܠܗ. ܚܕ ܥܣܟܪ ܟܠܗ ܐܟܠܐ ܡܣܬܐ ܘܟܐܝ ܐܚܟܝ ܗܘܐ ܩܕܝܬܐ. ܓܪܓ ܩܕܬ ܠܗ ܘܩܐ ܫܘܠܐ ܦܪܩܚ ܠܗ. ܐܝܐ ܝܗܘܐ ܚܕ ܦܨܠܐ ܡܢ ܕܒܚܬܐ ܘܒܙܐ ܒܥܝܢ ܗܘܐ ܚܕ ܡܢܕܝ ܬܢܢ ܩܕ ܩܡܘ ܗܕܟܐ budget ܠܐ ܝܗܘܐ ܪܒܐ ܚܕܟܡܐ. ܣܒܒ ܐܝܬ ܗܘܐ ܪܒܐ ܐܡܢ̈ܐ ܡܫܡܗ̈ܐ famous ܓܘ ܐܬܪܐ ܦܝܫܐ ܝܕܝܥܐ. ܐܝܟ ܣܡܝ ܩܦܛܢ ܝܠܗ ܘܫܪܟܐ ܕܐܢܫ̈ܐ ܐܚܪ̈ܢܐ. ܐܢܐ ܒܓܢܝ ܗܡܙܡܢ ܡܢܗ ܦܪܨܘܦܐܝܬ ܐܡܝܪܢ ܩܬܗ ܩܕ ܐܝܐ ܩܨܬ ܠܐ ܝܠܗ ܩܨܬ ܚܘܒܐ ܩܕ ܥܒܕܚ business ܡܢ ܒܬܪܗ. ܠܐ ܝܠܗ ܚܕ ܦܝܠܡ comedy ܩܕ ܥܒܕܚ business ܡܢ ܒܬܪܗ. ܐܝܐ ܩܨܬ ܝܠܗ ܨܘܬܐ ܕܐܘܡܬܢ ܐܫܘܪܝܬܐ. ܐܚܢܢ ܗܡܙܘܡܐ ܒܘܬ ܐܢܫ̈ܐ، ܦܚܠܬܐ، ܗܡܙܘܡܐ ܒܘܬ ܐܢܫ̈ܐ ܢܘܟܪ̈ܝܐ، ܠܐ ܒܘܬ ܐܢܫ̈ܐ ܕܝܢ. ܡܫ ܢܘܟܪ̈ܝܐ، ܗܐ. ܐܗܐ ܩܨܬ ܝܠܗ ܩܨܬ ܐܘܡܬܐ، إنه ܐܢܬ ܐܢ ܟܠܝܬܘܢ ܚܕܟܡܐ ܡܢܢ ܡܚܙܝܬܘܢ ܫܠܡܐ، ܡܚܙܝܬܘܢ ܚܘܒܘܟܘܢ ܩܬܢ، ܒܘܬ ܚܛܪ ܕܝܢ، ܗܩܘܬܘܟܘܢ ܚܕܟܡܐ ܡܒܨܪܝܬܘܢ ܠܗ، ܩܕ ܐܘ ܫܘܠܐ ܡܨܚ ܥܒܕܚ ܠܗ ܒܚܕ ܫܘܝܐ ܪܒܐ ܨܦܝܝ. ܐܚܢܢ ܐܝܩܪܐ ܝܠܗ ܩܬܢ ܩܕ ܐܝܟ ܚܕ ܐܢܫܐ ܡܫܡܗܐ ܐܝܬܠܗ ܚܕ experience ܪܒܐ ܓܘܪܬܐ ܩܕ ܦܠܚܝ ܡܢܢ ܓܘ ܕܐܗܐ ܦܘܠܚܢܐ. ܩܐ ܒܘܬ ܕܐܗܐ ܡܢܕܝ ܗܘܝ ܒܣܝܡܐ ܪܒܐ ܐܢ ܐܟܬܝܪ̈ܐ ܕܐܬܪܐ ܥܪܒܝܐ ܩܕ ܐܢܝ ܫܘܪܟ ܠܗܘܢ، ܐܘܦ ܙܐ ܚܕܟܡܐ ܡܫܡܗ̈ܐ ܐܝܬ ܗܘܐ ܩܘܪܕܝܐ ܓܘܝܗܝ، ܟܠܗ ܫܘܪܟ ܠܗܘܢ ܒܚܕ ܗܩܐ ܪܒܐ ܙܥܘܪܐ. ܠܐ ܪܒܐ ܓܘܪܐ ܩܕ ܐܚܢܢ ܡܨܝ ܠܢ ܥܒܕܚ ܠܗ ܐܝܐ. ܐܘܦ ܙܐ ܓܘ Hollywood ܓܢܗ، ܐܝܬ ܗܘܐ ܐܡܢܐ Eric Robert، ܐܬܐ ܠܗ ܦܐܘܢ، ܐܘܦ ܙܐ ܩܐ ܕܐܘܢ ܐܡܝܪܢ ܗܕܟܐ ܝܠܗ ܐܚܘܠ. ܐܢ ܡܕܘܩܚ ܠܗ ܒܚܕ ܦܨܠܐ ܐܢܫ̈ܐ ܚܫܒܝ ܩܕ ܟܠܗ okay ܝܠܗ ܡܢ ܓܒܐ ܕܙܘܙܐ. No, it's not okay. But ܐܢܝ ܐܢܫ̈ܐ ܗܘܝܪܐ ܝܠܗ ܩܬܢ، ܫܩܝܠܐ ܝܠܗ ܗܩܐ ܗܐ. ܐܝܢܐ ܠܐ ܕܗܘ ܗܩܐ ܕܫܩܠܝ ܠܗ ܡܢ ܦܘܠܚܢ̈ܐ ܐܚܪ̈ܢܐ. ܡܢܕܝ ܐܢܢܩܝܐ ܝܠܗ ܩܕ ܗܠܒܬ ܐܢܝ ܢܘܟܪ̈ܝܐ ܩܕ ܟܠܝ ܠܗܘܢ ܡܢܢ ܣܢܕ ܠܗܘܢ ܩܬܢ، ܗܠܒܬ ܒܢܝ̈ ܐܘܡܬܢ ܓܪܓ ܗܘܝ ܒܘܫ ܣܢܕܢ̈ܐ ܡܢ ܕܢܘܟܪ̈ܝܐ. ܩܐ ܒܘܬ ܗܕܟܐ ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܣܢܕܬܐ ܝܠܗ ܐܚܟܝ ܣܢܕܬܐ ܕܦܝܠܡ̈ܐ ܐܘܡܬܢܝ̈ܐ، is the first one. ܝܠܗ ܐܚܟܝ ܦܝܠܡ̈ܐ ܐܘܡܬܢܝ̈ܐ ܦܝܫܝ ܣܢܝܕܐ. Because ܦܝܠܡ̈ܐ ܕܚܘܒܐ ܘܦܝܠܡ̈ܐ ܕcomedy، ܐܢܝ ܦܨܠܐ ܕܦܝܠܡ̈ܐ ܝܠܗ ܬܓܪܘܬܐ، ܝܠܗ is a business. ܠܝܬ ܓܘܗ ܚܕ ܨܘܬܐ ܐܘܡܬܢܝܬܐ ܓܘܪܬܐ. ܐܝܢܐ ܐܢܝ ܦܘܠܚܢ̈ܐ ܐܘܡܬܢܝ̈ܐ، ܦܝܠܡ̈ܐ ܕܐܘܡܬܢܝ̈ܐ، history، ܦܪ̈ܨܘܦܐ، ܪܡܙܐ ܕܐܘܡܬܐ، ܐܢܝ ܓܪܓ ܒܥܝܐ ܠܗܘܢ ܣܢܕܬܐ ܩܕ ܦܠܛܝ ܠܩܕܡܐ. ܠܐ ܡܬܠܩܚ ܐܚܢܢ ܙܘܙ̈ܐ ܒܚܕܟܡܐ ܡܢܕܝܢ̈ܐ ܠܐ ܝܠܗ ܪܒܐ ܐܢܢܩܝܐ، ܚܕܟܡܐ story ܪܒܐ ܠܐ ܝܠܗ ܐܢܢܩܝܐ، ܡܨܚ ܚܕ ܥܕܢܐ ܐܚܪܬܐ ܡܨܚ ܥܒܕܚ ܠܗ. ܐܝܢܐ ܡܬܠܩܚ ܥܕܢܢ، ܟܫܚܚ، ܡܬܚ ܙܘܙ̈ܐ ܩܕ ܡܢܕܝܢ̈ܐ ܐܝܬ ܠܗܘܢ ܦܝܕܐ، ܐܝܬ ܠܗܘܢ ܝܘܬܪܢܐ ܩܐ ܐܘܡܬܐ، ܩܕ ܕܥܬܝܕ ܐܢܐ ܝܠ̈ܐ ܕܝܠܗ ܒܩܝܡܐ ܓܘ ܓܠܘܬܐ ܝܢ ܓܘ ܐܬܪܐ ܩܕ ܗܘܝ ܡܚܝܠܢܐ ܫܘܬܐܣ̈ܐ ܕܝܗ ܒܨܘܪܬܐ ܐܘܡܬܢܝܬܐ ܘܒܐܝܕܝܐ ܘܒܫܡܐ ܐܘܡܬܢܝܐ ܐܝܟ ܗܝܝܘܬܐ ܕܝܗ. ܩܕ ܠܐ ܦܝܫܝ ܡܢ ܡܘܚܐ ܡܢ ܠܒܐ ܦܝܫܐ ܟܘܡܪܬܐ ܚܘܒܐ ܐܘܡܬܢܝܬܐ. ܒܣܡܐ ܓܢܘܟܘܢ. ܐܚܘܢܐ ܦܪܢܟ، ܒܚܫܒܢ ܕܝ ܡܛܐ ܠܗ ܥܕܢܐ ܕܡܚܙܝܚ ܬܪܝ ܡܢ video clips ܕܝܬܘܢ ܥܒܝܕܐ ܠܗܝ. ܚܕ ܡܢܝܗܝ ܝܠܗ ܐܚܢܢ ܒܪܢܫܐ، ܘܐܚܪܬܐ behind the scene. ܩܕ ܚܙܝܢ̈ܐ ܚܒܝܒ̈ܐ ܕܚܙܝ ܚܕܟܡܐ ܡܢ ܫܘܠܘܟܘܢ ܐܡܢܝ̈ܐ ܓܘ ܗܠܒܬ ܓܓܠܐ ܕܦܝܠܡܐ. ܦܩܕܘܢ. ܒܥܝܚ ܚܝܚ ܐܢܫ̈ܐ ܝܘܚ، ܐܝܬܠܢ ܗܩܘܬܐ. ܐܬܪܢ ܐܝܬܠܗ ܢܝܫܐ ܝܢܐ ܕܚܝܚ ܒܚܐܪܘܬܐ. ܒܥܝܚ ܚܝܚ ܐܢܫ̈ܐ ܝܘܚ، ܐܝܬܠܢ ܗܩܘܬܐ. ܐܬܪܢ ܐܝܬܠܗ ܢܝܫܐ ܝܢܐ ܕܚܝܚ ܒܚܐܪܘܬܐ. ܟܡܝܢ̈ܐ ܘܨܗܝ̈ܐ ܠܐ ܝܘܚ، ܕܡܛܚ ܠܣܢܝܩܘܬܢ ܠܐ ܝܘܚ، ܡܝ̈ܬܐ ܦܝܫܢ̈ܐ ܝܘܚ، ܛܠܒܚ ܚܝܘܬܐ. ܟܡܝܢ̈ܐ ܘܨܗܝ̈ܐ ܠܐ ܝܘܚ، ܕܡܛܚ ܠܣܢܝܩܘܬܐ ܠܐ ܝܘܚ، ܡܝ̈ܬܐ ܦܝܫܢ̈ܐ ܝܘܚ، ܛܠܒܚ ܚܝܘܬܐ. ܝܡܢ ܓܡܥ ܒܢܘܢܟ ܬܠܝܩܐ ܓܘ ܕܐܗܐ ܕܘܢܝܐ، ܚܕܪܐ ܠܐܬܪ̈ܘܬܐ ܐܝܟ ܓܒܝ̈ܐ ܡܫܘܢܝ̈ܐ. ܦܠܚܐ ܝܢܐ ܩܕ ܚܝܝ ܐܦܢ ܠܐ ܝܢܐ ܣܡܝ̈ܐ، ܠܝܬ ܠܗܘܢ ܩܐ ܕܥܬܝܕ ܗܝܟ ܢܝܫܐ ܒܢܝܐ. ܦܠܚܐ ܝܢܐ ܩܕ ܚܝܝ ܐܦܢ ܠܐ ܝܢܐ ܣܡܝ̈ܐ، ܠܝܬ ܠܗܘܢ ܩܐ ܕܥܬܝܕ ܗܝܟ ܢܝܫܐ ܒܢܝܐ. ܗܝܟ ܢܝܫܐ ܒܢܝܐ. ܐܦܢ ܐܬܪܢ ܦܝܫܠܗ ܪܕܝܦܐ ܘܡܠܝܐ ܡܫܓܫܬܐ، ܗܝܒܝ ܝܠܗ ܫܚܠܦܚ ܠܗܘܢ ܒܟܬܪܐ ܕܬܘܚܠܬܐ. ܐܦܢ ܐܬܪܢ ܦܝܫܠܗ ܪܕܝܦܐ ܘܡܠܝܐ ܡܫܓܫܬܐ، ܗܝܒܝ ܝܠܗ ܫܚܠܦܚ ܠܗܘܢ ܒܟܬܪܐ ܕܬܘܚܠܬܐ. ܚܕܟܡܐ ܕܠܝܠܐ ܝܪܚ ܕܘܢܝܐ ܚܫܟܢܬܐ، ܗܠܒܬ ܒܬ ܐܬܐ ܡܒܬܪܗ ܒܗܪܐ ܕܩܕܡܬܐ. ܚܕܟܡܐ ܕܠܝܠܐ ܝܪܚ ܕܘܢܝܐ ܚܫܟܢܬܐ، ܗܠܒܬ ܒܬ ܐܬܐ ܡܒܬܪܗ ܒܗܪܐ ܕܩܕܡܬܐ. ܝܡܢ ܓܡܥ ܒܢܘܢܟ ܬܠܝܩܐ. ܢܝܫܐ ܒܢܝܐ، ܗܝܟ ܢܝܫܐ ܒܢܝܐ. ܒܥܝܚ ܚܝܚ، ܐܢܫ̈ܐ ܝܘܚ، ܐܝܬܠܢ ܗܩܘܬܐ. ܐܬܪܢ ܐܝܬܠܗ ܢܝܫܐ، ܐܝܢܐ ܚܝܚ ܒܚܐܪܘܬܐ. ܟܦܝܢܐ ܘܨܗܝܐ ܠܐ ܝܘܚ، ܡܛܚ ܠܣܢܝܩܘܬܢ ܠܐ ܝܘܚ، ܡܝ̈ܬܐ ܦܝܫܐ ܠܐ ܝܘܚ، ܛܠܒܚ ܚܝܘܬܐ. ܟܦܝܢܐ ܘܨܗܝܐ ܠܐ ܝܘܚ، ܡܛܚ ܠܣܢܝܩܘܬܢ ܠܐ ܝܘܚ، ܡܝ̈ܬܐ ܦܝܫܐ ܠܐ ܝܘܚ، ܛܠܒܚ ܚܝܘܬܐ. ܐܝܡܢ ܓܡܥ ܒܢܘܢ̈ܟ ܬܠܝܩܐ ܓܘ ܕܐܗܐ ܕܘܢܝܐ، ܚܕܪ ܠܐܬܪ̈ܘܬܐ ܐܝܟ ܓܒܝ̈ܐ ܡܫܘܢܝ̈ܐ، ܦܠܚܐ ܝܢܐ ܩܕ ܚܝܝ، ܐܦܢ ܥܝܢ̈ܐ ܣܡܝ̈ܐ، ܠܝܬܠܗܘܢ ܩܕ ܕܦܝ ܗܝܟ ܢܝܫܐ ܒܢܝܐ، ܗܝܟ ܢܝܫܐ ܒܢܝܐ. ܦܪ̈ܓܢܢ ܡܘܚܒ̈ܐ، ܠܐܟܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܝܢ ܐܬܐ ܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܦܪܝܕܪܝܟ ܕܘܡܢ، ܗܘ ܕܝܠܗ ܥܡܪܢܐ ܕܡܕܝܢܬܐ ܕܠܘܣ ܐܢܓܠܣ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ. ܡܝܩܪܐ ܦܪܝܕܪܝܟ، ܒܣܝܡܐ ܪܒܐ ܩܐ ܣܢܕܬܘܟ، ܩܐ ܗܝܪܬܘܟ ܘܩܐ ܕܐܗܐ ܚܘܪܙܐ ܫܦܝܪܐ ܕܥܒܕܐ ܝܘܬ. ܡܝܩܪܐ ܦܪܢܟ، ܐܝܬܠܝ ܒܘܩܪܐ، ܡܘܕܝ ܝܗܘܐ ܪܓܫܬܐ ܕܒܢܝ̈ ܐܘܡܬܢ ܬܡܐ ܓܘ ܒܓܕܕ، ܓܘ ܓܪܒܝܐ ܕܐܬܪܐ، ܐܝܡܢ ܕܐܚܬܘܢ ܬܡܐ ܦܠܚܐ ܝܬܘܢ ܗܘܐ ܠܕܐܗܐ ܦܝܠܡܐ؟ ܕܐܟܝ ܩܘܒܠ ܠܗܘܢ ܩܬܘܟܘܢ؟ ܡܢܕܝ ܩܕܡܝܐ ܒܥܝܢ ܬܢܢ ܗܘܝ ܒܟܠܗ ܒܣܝܡܐ ܪܒܐ ܡܢ ܓܘ ܒܓܕܕ ܗܠ ܓܪܒܢܐ ܕܐܘܡܬܢ ܓܘ ܓܪܒܝܐ، ܓܘ ܦܢܝܬܐ ܕܢܗܠܐ، ܓܘܢܬܐ ܘܚܡܬܐ، ܐܢ ܐܢܫ̈ܐ ܕܦܢܝܬܐ ܕܢܗܠܐ ܕܡܛܠܩܐ ܠܢ، ܐܘܦ ܙܐ ܡܬܐ ܕܦܠܓܢܐ، ܐܘܦ ܕܘܟܐ ܕܨܦܢܐ ܘܣܡܝܠܐ ܘܣܪܣܢܓ ܘܐܠܩܘܫ ܘܟܠܢ ܫܘܦܢ̈ܐ ܐܚܪ̈ܢܐ ܕܠܐ تفاوت ܠܐ ܒܥܝܢ ܡܢܫܝܢ ܚܕ ܡܢܗ. ܟܠܗ ܝܠܗ ܣܢܝܕܐ ܩܬܝ، ܟܠܗ ܝܠܗ ܐܬܝܐ، ܟܠܗ ܝܠܗ ܐܬܝܐ ܕܠܐ ܦܘܪܥܢܐ، ܕܠܐ ܦܪܥܬܐ ܐܬܝܐ ܝܠܗ ܦܝܫܐ ܝܢܐ ܦܠܝܚܐ ܝܢܐ. ܗܘܝ ܪܒܐ ܒܣܝܡܐ، ܝܗܘܐ ܚܕ ܪܓܫܬܐ ܪܒܐ ܓܘܪܬܐ، ܐܝܟ ܕܚܕ ܙܘܝܚܐ ܝܗܘܐ، ܐܝܟ ܚܕ ܬܢܐ ܕܐܝܟ ܚܕ ܥܐܕܐ ܐܬܘܪܝܐ ܝܗܘܐ، ܐܝܟ ܚܕ ܡܢܕܝ ܪܒܐ ܓܘܪܐ ܝܗܘܐ ܩܬܝ، ܩܕ ܟܠܗ ܒܚܘܒܐ ܫܪܘܟܐ ܝܗܘܐ، ܗܝܟ ܚܕ ܠܐ ܝܗܘܐ ܡܚܦܘܠܐ، ܗܝܟ ܚܕ ܠܐ ܝܗܘܐ ܒܣܩܕܐ، ܚܕܝܐ ܝܗܘܐ، ܐܝܟ ܚܕ ܫܗܪܐ ܝܗܘܐ. ܩܒܠ ܕܐܗܐ ܡܢܕܝ ܐܢܫܐ ܟܡܐ ܕܗܘܐ ܓܘܢܓܪܐ، ܟܡܐ ܕܗܘܐ ܟܟܝܚܐ، ܐܝܡܢ ܕܚܙܝܐ ܝܠܗ ܓܘ ܐܬܪܐ ܗܕܟܐ ܚܘܒܐ ܡܢ ܕܐܢܝ ܐܢܫ̈ܐ، ܓܪܓ ܐܢܫܐ ܦܠܚ. ܓܪܓ ܗܡܫܐ ܓܪܓ ܦܠܚ. ܕܘܙ ܐܝܬܢ ܡܢܕܝܢ̈ܐ ܡܡܪܥܢ̈ܐ، ܡܦܫܡܢ̈ܐ، ܐܝܡܢ ܕܚܙܝܐ ܝܠܗ ܗܕܟܐ ܐܢܫ̈ܐ ܣܢܝܩܐ ܝܠܗ ܩܕ ܡܕܥܪܬ ܗܘ ܫܡܐ ܐܫܘܪܝܐ ܚܐܪܐ، ܗܘ ܦܘܠܚܢܐ ܛܒܐ، ܗܘ ܡܢܕܝܢ̈ܐ ܫܦܝܪ̈ܐ، ܓܪܓ ܦܠܚܬ، ܓܪܓ ܣܢܕܬ، ܓܪܓ ܠܐ ܡܚܦܠܬ. ܟܡܐ ܕܗܘܬ ܦܫܝܡܐ، ܟܡܐ ܕܗܘܬ ܟܪܝܒܐ، ܟܡܐ ܕܚܒܪ̈ܢܐ ܠܐ ܨܦܝܝ ܫܡܥܬ، ܟܡܐ ܕܐܢܫ̈ܐ ܡܚܝ ܕܪܩܘܒܠܘܟ، ܓܢܝ ܓܪܓ ܦܠܚܬ ܒܘܬ ܚܛܪ ܕܐܢܝ ܐܢܫ̈ܐ ܟܠܗ. ܘܒܙܐ ܗܕܟ ܓܘ ܪܒܐ ܝܠ̈ܐ ܩܬܢ ܩܪܝܐ ܝܢܐ ܡܢ ܝܘܪܘܦ، ܣܢܝܕܐ ܝܠܗ ܩܬܢ ܟܕ ܚܕ ܚܡܨܝܬܐ، ܐܝܢܐ ܙܘܕܐ ܣܝܕܢܝ ܐܘܣܬܪܠܝܐ ܣܢܝܕܐ ܝܠܗ ܩܬܢ، ܡܝܩܪܬܐ ܡܘܢܐ ܒܪܙܘܓܘ ܥܡܗ، ܐܢܝ ܦܠܚ ܠܗܘܢ ܡܬܚܐ ܕܚܕ ܫܢܬܐ ܘܦܠܓܐ ܩܐ ܓܡܥܝܬܐ ܕܙܘܙ̈ܐ، ܩܕ ܐܢܝ ܟܠܗ ܣܢܕ ܠܗܘܢ ܩܬܢ، ܠܐ ܡܢܫܚ ܗܘ ܓܪܐ ܪܒܐ ܣܘܕܢܐ ܦܠܝܚܐ ܝܠܗ ܡܝܩܪܐ ܐܚܘܢܢ ܥܡܪ، ܩܕ ܢܝܢܘܐ ܟܠܒ ܟܠܗ ܦܝܫܬܐ ܝܠܗ، ܐܠܝܣ ܢܝܠ ܣܪܗܕܘܢ، ܩܕ ܝܗܒܐ ܠܗ ܢܝܢܘܐ ܟܠܒ ܩܬܢ ܒfree، ܩܡ ܝܗܒܝ ܠܗ ܩܬܢ ܩܕ ܡܩܡܝ ܗܘܘ ܚܕܟܡܐ ܙܘܙ̈ܐ، ܗܠ ܡܛܝ ܠܗܘܢ ܐܢ ܙܘܙ̈ܐ ܓܡܥ ܠܗܘܢ band، ܐܢ ܙܡܪ̈ܐ، ܙܡܪ̈ܐ ܕܣܝܕܢܝ ܐܘܣܬܪܠܝܐ ܪܒܐ ܛܠܢ ܡܢܬܐ ܡܢܗ، ܪܒܐ ܡܓܕ ܝܠܗ ܐܡܢ̈ܐ، ܝܠܗ ܡܚܒܢ̈ܐ ܕܡܠܬ، ܡܚܒܢ̈ܐ ܕܐܘܡܬܐ، ܣܢܝܕܐ ܝܢܐ، ܕܠܐ ܦܘܪܥܢܐ ܦܠܝܚܐ ܝܢܐ ܟܠܗ، ܗܠ ܡܘܩܡܐ ܝܢܐ ܓܘ ܣܝܕܢܝ ܐܘܣܬܪܠܝܐ، ܡܛܝ ܠܗ ܡܢܝܢܐ ܗܠ ܐܕܝܘܡ ܝܘܡܐ، ܐܝܟ ܕܝܕܥܢ ܓܘ ܘܪܩܐ ܟܣܠܢ، 108,000 ܕܘܠܪ̈ܐ ܒܚܟܝ ܡܢ ܬܡܐ. ܐܘܐ ܚܕ ܡܢܕܝ ܪܒܐ ܓܘܪܐ. ܐܗܐ ܝܠܗ ܚܕ ܒܪܘܬܐ ܪܒܐ ܓܘܪܬܐ. ܩܐ ܛܘܦܣܐ، ܝܥܢܝ ܐܢܐ ܠܐ ܝܘܢ ܓܒܐ، ܠܐ ܝܘܢ ܫܘܬܦܘܬܐ، ܠܐ ܝܘܢ ܥܕܬܐ، ܐܢܐ ܐܚܟܝ ܝܘܢ ܐܫܘܪܝܐ، ܐܝܢܐ ܐܢ ܐܢܫ̈ܐ ܟܠܗ ܐܝܬ ܗܘܐ ܠܗܘܢ ܒܪܘܬܐ ܘܣܢܕ ܠܗܘܢ ܩܬܢ ܒܙܘܙ̈ܐ، ܣܒܒ ܒܚܙܝܐ ܝܗܘܘ ܦܘܠܚܢܢ، ܓܘܢܓܪܢ، ܐܢܝ ܝܠ̈ܐ ܟܠܗ ܡܢܢ، ܐܝ ܚܝܘܬܐ ܟܬܘܢ، ܐܝ ܡܢܕܝ ܩܘܒܠܐ ܠܢ ܓܢܢ ܬܡܐ، ܡܢ ܟܠ ܚܕ ܦܨܠܐ ܕܥܣܩܘܬܐ، ܐܝܢܐ ܒܚܕܘܬܐ ܐܘ ܟܟܚܐ ܚܫ ܠܗ، ܐܘ ܟܟܚܐ ܦܫܪܗ. ܡܢ ܣܒܒ ܐܝܬ ܗܘܐ ܬܡܐ ܐܢܫ̈ܐ ܒܣܦܪܐ ܘܒܚܕܘܬܐ، ܒܚܦܩܐ ܠܢ، ܒܢܫܩܐ ܠܢ، ܦܠܚܐ ܡܢܢ ܡܪܚܘܛܐ، ܩܕ ܥܒܕܝ ܗܘܐ ܚܕ ܫܘܠܐ ܨܦܝܝ، ܚܕ ܫܘܠܐ ܫܦܝܪܐ. ܐܗܐ ܡܥܒܕ ܠܗ، ܐܗܐ ܦܘܠܚܢܐ ܡܥܒܕ ܠܗ، ܩܕ ܐܚܢܢ ܓܘ media ܕܢܘܟܪܝܐ ܫܘܪܐ ܠܗܘܢ ܒܕܪܫܐ ܗܡܙܘܡܐ ܒܘܬ ܕܐܗܐ ܩܨܬ، ܒܘܬ ܕܐܗܐ ܨܘܬܐ ܐܘܡܬܢܝܬܐ ܕܝܢ، ܩܕ ܝܕܥܝ ܐܚܢܢ ܠܐ ܝܘܚ ܐܢ ܟܪ̈ܣܛܝܢܐ ܩܕ ܝܗܘܐ ܫܘܠܛܢܐ ܐܚܟܝ ܬܓܒܪܐ ܩܬܢ ܘܩܬܢ ܠܐ ܝܠܗ ܡܚܝܐ، ܩܬܢ ܠܐ ܝܠܗ ܓܘܢܓܪܐ. No. ܐܚܢܢ ܩܬܢ ܓܘܢܓܪܐ ܝܠܗ، ܩܬܢ ܡܚܝܐ ܝܢܐ، ܓܪܝܕܐ ܝܠܗ ܫܡܢ، ܗܠ ܐܕܝܘܡ ܝܘܡܐ ܒܓܪܕܐ ܝܠܗ ܫܡܢ، ܗܠ ܐܕܝܘܡ ܝܘܡܐ ܐܪܥܬܢ ܒܫܩܠܝ ܠܗ، ܗܠ ܐܕܝܘܡ ܝܘܡܐ ܒܛܪܕܝ ܠܢ. ܩܐ ܒܘܬ ܗܕܟ ܐܢܐ ܐܡܪܢ ܦܠܫܐ ܕܐܝܬܘܬܐ ܐܘܡܬܢܝܬܐ ܐܫܘܪܝܬܐ ܗܠܐ ܠܐ ܝܠܗ ܦܪܩܬܐ. ܗܠܐ ܝܠܗ. ܗܠܐ ܝܠܗ ܓܘ ܐܬܪܐ ܦܠܫܐ. ܒܚܙܝܐ ܝܘܚ ܡܢܕܝܢ̈ܐ ܪܒܐ ܚܪܒܐ. ܐܢܐ ܟܠ ܓܪܓ ܦܝܫܝ ܬܝܒ̈ܐ، ܐܢܐ ܟܠ ܓܪܓ ܦܝܫܝ ܕܟܝܪ̈ܐ. ܩܕ ܐܚܢܢ ܠܐ ܒܣܢܝܘܬܐ ܡܢܫܚ ܠܗ ܡܪܢ. ܓܡ ܗܡܫܐ ܓܪܓ ܡܕܟܪܚ، ܗܡܫܐ ܓܪܓ ܦܠܚܚ ܩܬܗ ܐܘ ܫܘܠܐ ܕܒܚܙܝܐ ܝܘܚ ܠܗ، ܐܘ ܓܘܢܓܪܐ ܕܒܚܙܝܐ ܝܘܚ ܠܗ. ܣܒܒ ܐܗܐ ܐܘܡܬܐ ܕܝܠܗ ܦܝܫܢܬܐ ܬܡܐ، ܐܝܬ ܠܗ ܗܝܒܝ ܒܕܐܢܝ ܐܢܫ̈ܐ ܕܝܠܗ ܓܘ ܓܠܘܬܐ. ܣܒܒ ܒܘܫ ܡܢܢ ܙܝܕ ܠܗܘܢ. ܒܘܫ ܡܢ ܩܕܡܬܐ ܙܝܕ ܠܗܘܢ. ܩܕܡܬܐ ܝܗܘܐ ܚܕ، ܗܕܝܐ ܝܠܗ ܒܘܫ ܐܠܦ̈ܐ. ܘܐܢܝ ܐܚܢܢ ܐܘܪܚܐ ܕmedia ܓܪܓ ܦܠܚܚ، ܐܝܟ ܐܘܪܚܐ ܕart ܓܪܓ ܦܠܚܚ، ܩܕ ܐܚܢܢ ܠܐ ܝܘܚ ܬܠܩܐ، ܐܚܢܢ ܠܐ ܝܘܚ ܒܫܪܐ، ܐܚܢܢ ܠܐ ܝܘܚ ܡܝܬܐ، ܐܚܢܢ ܦܝܫܢ̈ܐ ܝܘܚ. ܐܗܐ ܝܠܗ ܩܠܢ، ܐܗܐ ܝܠܗ ܫܟܠܢ، ܐܗܐ ܝܠܗ ܚܘܒܢ، ܐܗܐ ܝܠܗ ܨܘܬܢ. ܒܣܝܡܐ ܪܒܐ ܐܚܘܢܐ ܦܪܢܟ ܩܐ ܕܐܝܐ ܡܕܥܢܘܬܐ ܛܝܡܢܬܐ. ܗܪ ܡܕܟܪܚܘܢ ܟܘܬܫܐ ܠܐ ܩܡܐ ܝܠܗ، ܐܚܢܢ ܓܘ ܟܘܬܫܐ ܗܡܫܐ ܗܘܝܚ ܩܐ ܚܡܝܬܐ ܕܫܡܢ ܓܘ ܐܬܪܢ ܘܐܦ ܓܘ ܓܠܘܬܐ. ܡܘܕܟܪܗ ܓܘ ܚܕ ܕܝܕܬ ܗܘܐ ܗܡܙܘܡܐ ܒܘܬ ܝܘܕܥܐ ܕܢܘܟܪܝܐ. ܟܕ ܗܘܐ ܠܘܟܘܢ ܓܘ ܐܬܪܐ ܕܥܝܪܩ ܚܕ ܥܕܢܐ ܝܪܝܟܬܐ ܓܘ ܒܓܕܕ ܘܓܘ ܓܪܒܝܐ ܕܐܬܘܪ. ܐܝܬ ܗܘܐ ܝܘܕܥܐ ܥܝܪܩܝܐ ܩܕ ܘܠܐ ܫܩܠ ܠܗ ܡܢܘܟܘܢ ܡܘܚܙܝܢܐ ܗܡܙܡܢܐ ܒܘܬ ܕܐܗܐ ܫܘܠܐ ܕܝܬܘܢ ܥܒܕܐ ܠܗ؟ ܗܠܒܬ ܐܢ ܓܘ ܕܐܢܝ channel ܐܬܝܪܝܬܐ ܕܐܝܬ ܗܘܐ ܓܘ ܐܬܪܐ، ܪܒܐ ܬܦܩܝܬ̈ܐ ܥܒܝܕܚ ܬܡܐ. ܪܫܝܐ ܕܐܢܐ ܓܢܝ ܚܝܫܢ ܥܒܝܕܢ interview ܡܢܗ، ܡܚܠܝܬܐ. ܡܕܘܥܝܢ ܗܘܐ ܩܬܝ ܩܕ ܐܗܐ ܐܘܡܬܢ ܫܪܫܘܝܐ ܪܒܐ ܝܪܝܟܐ ܝܠܗ، ܝܘܚ ܐܚܢܢ ܒܢܘܢ̈ܐ ܐܨܠܝ̈ܐ ܕܐܗܐ ܐܬܪܐ، ܐܚܢܢ ܠܐ ܝܘܚ ܚܕܟܡܐ، ܐܡܪܚ، ܚܕܟܡܐ ܐܢܫ̈ܐ، ܚܕ ܥܡܐ ܡܫܝܚܝܐ، ܠܝܬ ܠܗ ܚܕ ܓܘܢܓܪܐ، ܠܝܬ ܠܗ ܚܕ ܬܫܥܝܬܐ، ܠܝܬ ܠܗ ܚܕ ܨܘܬܐ. ܠܐ، ܐܚܢܢ ܝܘܚ ܐܫܘܪ̈ܝܐ، ܐܗܐ ܝܠܗ ܐܬܪܢ، ܐܗܐ ܝܠܗ ܫܡܢ، ܐܢܐ ܥܬܝܩܢ ܝܠܗ، ܐܢܐ ܟܬܝܒ̈ܬܢ ܝܠܗ، ܐܘܐ ܠܫܢܢ ܝܠܗ، ܐܗܐ ܝܠܗ ܨܘܬܢ، ܐܚܢܢ ܓܘܢܓܪܚ ܥܡ ܕܐܢܝ ܐܚܪ̈ܢܐ، ܐܚܢܢ ܟܠܢ ܓܘܢܓܪܚ ܡܘܕܠܐ، ܠܝܬ ܚܕ ܒܨܦܝܝ ܡܢܢ، ܠܐ، ܠܝܬ ܚܕ ܒܘܫ ܓܘܢܓܪܐ ܡܢܢ، ܟܠܢ ܝܘܚ ܒܕܗܝ ܫܘܝܐ، ܟܠܢ ܝܘܚ ܓܘ ܕܗܘ ܡܪܥܐ. ܩܐ ܒܘܬ ܗܕܟ ܫܘܪܐ ܠܗ ܟܠ ܗܡܙܘܡܐ ܒܘܬ ܨܘܬܐ ܐܫܘܪܝܬܐ. ܐܝܟܐ ܟܠܗ ܝܘܕܥܐ ܫܘܚܠܦ ܠܗ completely ܗܡܙܘܡܐ ܒܘܬ ܨܘܬܐ ܐܫܘܪܝܬܐ. ܐܘ ܝܗܘܐ ܚܕ ܡܢܕܝ ܪܒܐ ܐܢܢܩܝܐ. ܘܗܡܙܘܡܐ ܒܚܕ ܐܘܪܚܐ ܨܦܝܝ، ܡܚܙܘܝܐ ܚܕ ܨܘܪܬܐ ܒܣܝܡܬܐ ܒܘܬ ܐܬܘܪ̈ܝܐ ܓܘ ܕܐܢܝ ܝܘܕܥܐ ܕܥܝܪܩܝܐ. ܐܚܪܢܐ ܝܕܥܚ ܝܠܗ، ܐܢܝ ܒܥܝ ܠܐ ܒܥܝ، ܒܥܝ ܘܐܢ ܠܐ ܒܥܝ ܓܪܓ ܗܡܙܡܝ ܒܐܘܪܚܐ ܨܦܝܝ. Because ܐܚܢܢ ܥܒܕ ܠܢ ܡܘܚܙܐ ܠܢ ܚܕ ܡܢܕܝ ܨܦܝܝ. ܠܐ، ܐܘܐ ܝܠܗ ܦܠܫܐ. ܕܐܟܝ ܫܚܠܦܬ ܠܗ ܐܢܬ media ܕܝܘܟ ܡܢ ܚܕ ܦܨܠܐ ܩܕ ܝܠܗ ܓܘ ܡܘܚܝ ܚܕ ܡܢܕܝ ܝܠܗ ܙܥܘܪܐ، ܥܒܕܬ ܠܗ ܚܕ ܡܢܕܝ ܪܒܐ ܓܘܪܐ. ܟܠܝܬܐ ܝܠܗ ܥܠܘܟ ܐܢܬ ܟܡܐ ܡܨܬ ܦܠܚܬ، ܡܨܬ ܟܠܫܬ ܩܕ ܥܒܕܬ ܠܗ ܗܘ ܡܢܕܝ. ܥܠܘܟ ܝܠܗ ܟܠܝܬܐ ܐܢܬ ܟܡܐ ܡܚܙܝܬ. ܩܐ ܒܘܬ ܗܕܟ. ܐܚܪܢܐ ܐܝܬܢ ܪܒܐ ܐܢܫ̈ܐ ܪܒܐ ܡܢܕܝܢ̈ܐ ܠܐ ܝܕܥܝ ܒܙܘܕܐ. ܝܥܢܝ ܩܐ ܛܘܦܣܐ ܓܘ ܬܡܢܝ̈ܐ ܐܡܪܚ ܗܘܐ ܐܝܬ ܗܘܐ أنفال، ܐܪܥܬܐ ܕܝܢ ܐܝܬ ܗܘܐ ܙܪܝܥܐ ܟܠܗ ܒܘܡܒܐ ܓܘܗ، ܠܐ ܡܫܝ ܠܐ ܡܨܐ ܙܪܥ ܗܘܐ، ܡܬܘܬ̈ܐ ܕܝܢ ܟܡܐ ܓܗ̈ܐ ܦܝܫܐ ܝܢܐ ܡܘܦܩܐ، ܡܘܩܕܐ، ܥܘܡܪ̈ܢܐ، ܐܘ ܒܙܐ ܥܘܡܪ̈ܢܐ، ܪܒܐ ܦܪܝܫܐ ܥܘܡܪ̈ܢܐ ܐܝܬܢ، ܝܠܗ ܒܨܪ ܦܝܪܐ، ܡܪܝ ܓܝܘܪܓܝܣ، ܡܫܡܘܢ، ܡܪܝ ܥܒܕܝܫܘܥ ܝܠܗ ܓܘ ܕܝܪ، ܟܠ ܐܢܝ ܦܝܫܐ ܝܢܐ ܡܘܦܩܝܐ، ܟܠ ܐܢܝ ܦܝܫܐ ܝܢܐ ܡܘܩܕܐ. ܐܢܝ ܝܠܗ ܥܘܡܪ̈ܢܐ، ܝܠܗ ܬܫܥܝܬܐ، ܝܠܗ ܚܕ ܬܫܥܝܬܐ ܡܪܝܪܬܐ. ܗܝܟ ܚܕ ܠܐ ܚܫܒ ܩܕ ܐܚܢܢ ܠܐ ܗܘܝܐ ܒܝܢ ܚܕ ܡܢܕܝ، ܠܐ، ܐܚܢܢ ܒܝܢ ܪܒܐ ܡܢܕܝܢ̈ܐ ܗܘܝܐ ܝܠܗ ܒܝܢ، ܐܝܢܐ ܠܝܬ ܗܘܐ ܠܢ ܐܢ ܐܢܫ̈ܐ ܕܢܦܠܝ ܗܘܘ ܒܬܪ ܕܗܝ ܩܨܬ ܐܝܟ ܝܘܕܥܐ، ܐܝܟ art ܡܚܙܝ ܗܘܐ ܠܗܘܢ ܡܢܕܝܢ̈ܐ. ܐܝܐ ܗܘܝܬܐ ܝܠܗ ܒܨܘܪܘܬܐ ܚܕܟܐ. ܐܝ ܪܒܐ ܗܘܝܬܐ ܝܠܗ ܒܨܘܪܘܬܐ، ܠܐ ܚܕܟܐ ܗܘܝܬܐ ܝܠܗ. ܣܒܒ ܐܝܬ ܗܘܐ ܐܬܝܐ ܓܘ ܒܓܕܕ ܗܡܙܘܡܚ ܒܕܐܢܝ ܩܨܬ̈ܐ ܒܕܐܢܝ ܡܢܕܝܢ̈ܐ. ܪܒܐ ܡܢ media ܕܢܘܟܪܝܐ ܠܐ ܝܗܘܐ ܒܝܕܥܝܐ ܩܕ ܚܕ ܡܢܕܝܢ̈ܐ ܚܕ ܓܘܢܓܪܐ ܗܘܝܬܐ ܝܠܗ ܒܝܘܡܬܐ. ܐܘ ܙܐ ܒܚܙܝܐ ܝܬ ܓܘ ܚܒܪ ܐܢܝ ܝܠ̈ܐ ܦܝܫܐ ܝܢܐ ܚܛܝܦܐ، ܓܘܢܓܪ̈ܐ، ܬܘܠܩܐ، ܐܢܝ ܡܢܕܝܢ̈ܐ ܓܪܓ ܚܕ ܝܘܡܐ ܐܢܫܐ ܦܠܚ ܥܠܝܗܝ، ܥܒܕ ܗܘܐ ܚܕ ܦܝܠܡܐ، ܥܒܕ ܗܘܐ ܚܕ ܡܢܕܝ ܩܕ ܐܢܫ̈ܐ ܗܡܙܡܝ ܒܣܗ، ܡܠܬܐ ܐܚܪܢܐ ܗܡܙܡܝ ܒܣܗ. Because ܐܢ ܡܢܫ ܐܢܬ ܡܓܢܘܟ ܐܝܟ ܚܕ ܒܪܘܢܐ ܕܐܗܐ ܐܘܡܬܐ، ܐܢ ܡܘܢܫܝ ܠܘܟ ܓܘܢܓܪܘܟ، ܠܐ ܣܦܪܬ ܢܘܟܪܝܐ ܩܕ ܬܡܪ ܒܠܐ ܡܓܕ ܐܢܬ ܚܕ ܝܘܡܐ ܡܪܝܥܐ ܝܬ ܗܘܐ. ܓܪܓ ܐܢܬ ܗܡܫܐ ܡܚܬ ܓܘ ܪܫܗ. Because ܒܚܙܝܐ ܝܬ ܐܢܬ ܟܡܐ ܫܢ̈ܐ ܥܒܪܬܐ ܝܠܗ ܥܠ Holocaust ܕܝܗܘܕܝ̈ܐ ܡܢ ܓܪܡܢܝ̈ܐ ܩܕ ܗܬܠܪ ܡܘܥܒܕܐ ܝܠܗ ܒܝܗ. ܗܠ ܐܕܝܘܡ ܓܘ ܡܕܪܣܐ ܩܪܬ ܠܗܘܢ، ܓܘ ܒܝܬ ܨܘܒܐ ܒܩܐ ܚܙܬ ܠܗܘܢ، ܓܘ theatre ܒܚܙܬ ܠܗܘܢ ܦܝܠܡܐ، ܦܨܠܐ ܦܨܠܐ ܕܦܝܠܡܐ ܒܚܙܬ ܩܐ ܒܕܐܗܐ ܩܨܬ. ܐܚܢܢ ܗܡܫܐ ܦܘܠܚܢܢ ܗܘܐ ܠܗ ܓܘܢܝܐ ܒܝܠܢ ܘܒܝܠ ܓܢܢ. ܐܝܡܢ ܕܐܚܢܢ ܥܒܕܚ ܫܘܠܐ ܛܒܚ، ܚܕ ܩܛܥܐ ܬܡܘ، ܚܕ ܩܛܥܐ ܬܡܘ، ܚܕ ܩܛܥܐ ܬܡܘ، ܚܕ ܡܢܕܝ ܠܐ ܡܘܪܝܙ. ܐܚܟܝ ܐܚܢܢ ܝܘܚ ܒܝܠ ܓܢܢ ܡܚܙܝܚ ܩܐ ܓܢܢ ܡܘܕܝ ܝܠܗ ܒܪܝܐ ܒܝܢ ܓܘܢܓܪܐ. ܐܝܡܢ ܕܥܒܕܚ ܚܕ ܡܝܙܠܬܐ، ܥܒܕܚ ܚܕ ܡܢܕܝ، ܐܚܟܝ ܐܢܫ̈ܐ ܕܝܠܗ ܓܘܢ ܐܢܝ ܝܠܗ ܚܙܝܐ ܡܘ ܐܝܬܢ. ܐܝܟ ܕܝܘܚ ܗܡܙܘܡܐ ܦܝܠܡܐ festival ܓܘܪܐ، ܩܕ ܡܚܙܝܚ ܓܘ ܕܘܢܝܐ ܟܠܗ ܡܘ ܗܘܝܬܐ ܝܠܗ، ܩܕ ܩܨܬ ܦܠܛܐ ܡܓܢܢ. ܠܐ ܗܘܚ ܐܚܟܝ ܐܚܢܢ ܓܘ ܚܕ ܨܢܕܘܩܐ ܦܠܚܐ. ܩܠܢ ܗܝܟ ܚܕ ܠܐ ܫܡܥ ܠܗ، ܐܚܟܝ ܐܚܢܢ ܫܡܥܚ ܠܗ ܩܠܐ ܕܓܢܢ. ܓܪܓ ܩܠܢ ܗܘܐ ܠܗ ܒܪܩܠܐ ܡܢ ܐܘܡܬ̈ܐ ܐܚܪ̈ܢܐ ܩܕ ܫܡܥܝ ܠܗ ܩܬܢ. ܐܕܝܘܡ ܠܐ ܝܠܗ ܙܒܢܐ ܕܟܬܒ̈ܐ، ܐܕܝܘܡ ܝܠܗ ܙܒܢܐ ܕܫܟܠܐ. ܐܘܦ ܐܕܝܘܡ ܐܢ ܐܙܠܬ ܚܕ ܚܙܘܩܝܐ ܐܙܠܬ ܡܢ ܐܬܪܐ ܠܐܬܪܐ، ܐܘܦ ܐܢ ܗܘܝ ܐܘܪܚܐ ܝܪܝܟܬܐ، ܒܬ ܚܙܬ ܝܬܒܬ ܚܕ ܟܘܪܣܝܐ، ܒܬ ܚܙܬ ܚܕ monitor ܩܡܘܟ ܡܬܘܝܐ ܝܢܐ ܚܕ ܦܝܠܡܐ ܒܚܙܝܐ. ܝܠܗ ܙܒܢܐ ܕܫܟܠܐ، ܝܠܗ ܙܒܢܐ ܕܦܝܠܡܐ ܩܕ ܡܚܙܝܬ ܟܠ ܚܕ ܡܢܕܝ. ܐܚܢܢ ܐܕܝܘܡ ܝܘܡܐ ܫܟܝܪܐ ܫܡܐ ܕܐܠܗܐ، ܡܛܝܚ ܒܫܘܝܐ، ܐܠܗܐ ܝܗܒܐ ܠܗ ܐܗܐ ܚܠܬ، ܐܠܗܐ ܝܗܒܐ ܠܗ ܐܗܐ ܦܘܠܚܢܐ، ܩܕ ܐܚܢܢ ܡܨܚ ܡܚܙܝܚ، ܐܚܟܝ ܗܘܝܐ ܠܢ ܣܢܕܬܐ، ܗܡܫܐ ܗܘܝܐ ܣܢܕܬܐ ܩܕ ܡܨܚ ܥܒܕܚ ܐܢܝ ܡܢܕܝܢ̈ܐ. ܐܝܢܐ ܣܢܕܬܐ ܝܠܗ ܗܘܝܐ ܐܚܢܢ ܩܐ ܓܢܢ، ܐܚܢܢ ܫܡܛܚ ܩܐ ܓܢܢ. ܗܪ ܗܕܟ ܝܠܗ. ܡܝܩܪܐ ܦܪܢܟ، ܕܐܟܝ ܕܦܘܩܕ ܠܘܟ ܚܕܟܡܐ ܩܡ ܐܕܝܐ، ܡܢ ܟܠ ܐܢܢܩܝܐ ܦܝܠܡܐ ܝܢܐ ܦܝܠܡܐ ܐܘܡܬܢܝܐ. ܩܕ ܐܘܡܬܐ ܪܥܫܐ، ܐܘܡܬܐ ܗܘܝܐ ܠܗ ܪܥܫܬܐ ܐܘܡܬܢܝܬܐ، ܘܩܕ ܡܚܙܚ ܠܗ ܓܢܢ ܩܐ ܢܘܟܪܝܐ، ܩܕ ܐܚܢܢ ܡܢܝ ܝܘܚ. ܐܕܝܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܐ ܟܠ ܚܙܝܢ̈ܐ ܕܐܗܐ ܚܘܪܙܐ ܕܝܢ، ܟܡܐ ܝܢܐ ܣܢܝܩܘܝܬ̈ܐ ܕܦܝܫܢ̈ܐ ܩܕ ܐܝܬܠܘܟܘܢ، ܩܕ ܐܗܐ ܦܝܠܡ ܡܡܛܝܬܘܢ ܠܗ ܠܚܘܬܡܐ ܘܡܚܙܝܬܘܢ ܠܗ، ܐܝܡܢ ܒܥܝܬܘܢ ܡܚܙܝܬܘܢ ܠܗ؟ ܐܢܐ ܩܘܠܐ ܠܐ ܝܘܢ ܝܗܒܐ ܩܐ ܟܠ ܐܢܫ̈ܐ ܬܢܢ، ܐܢܐ ܩܘܠܐ ܠܐ ܝܘܢ ܝܗܒܐ. ܐܚܟܝ ܓܪܘܒܚ ܩܕ ܐܗܐ ܥܒܕܚ ܠܗ ܩܐ ܫܒܥܐ ܒܛܒܚ. ܐܝܢܐ ܓܪܘܒܚ، ܠܐ ܡܨܚ ܝܗܒܚ ܩܘܠܐ. Because ܗܘ ܡܢܝܢܐ ܙܘܙ̈ܐ ܗܠ ܕܝܠܗ ܠܐ ܝܘܚ ܡܘܩܡܐ ܩܕ ܝܗܒܚ ܠܗ ܙܘܙ̈ܐ soundtrack music، موسيقى تصويرية. ܠܐ ܝܘܚ ܡܘܩܡܐ ܙܘܙ̈ܐ ܩܕ ܝܗܒܚ ܠܗ ܩܐ grading، coloring، ܠܐܟܐ ܝܗܘܐ ܚܕܟܡܐ ܝܠ̈ܐ ܥܒܕܐ ܝܢܐ ܓܘ Los Angeles، ܘediting. ܐܢܐ ܙܘܙ̈ܐ ܕܐܢܝ ܠܐ ܝܘܚ ܡܘܩܡܐ، ܝܠܗ ܚܕ ܙܘܙܐ ܪܒܐ ܦܝܫܐ ܚܕܟܡܐ ܠܐ ܪܒܐ، ܝܠܗ ܩܘܪܒܐ 30,000، 30,000 ܕܘܠܪ̈ܐ، ܝܠܗ sound music، ܝܠܗ ܡܚܝܢܐ، musician، ܣܒܒ ܠܐ ܡܨܬ ܐܢܬ ܓܢܒܬ ܚܕ music ܡܢ YouTube، ܚܕ ܡܢܕܝ ܐܣ ܕܦܫܬ ܠܗ ܩܐ ܚܕ scene. ܓܪܓ ܐܝ music ܐܢܬ ܦܠܚܬ ܥܠܗ. ܝܗܒܬ ܠܗ ܗܝ ܪܘܚܐ ܐܘܡܬܢܝܬܐ، ܝܗܒܬ ܠܗ ܗܝ ܪܘܚܐ ܐܫܘܪܝܬܐ، ܓܪܓ ܦܪܚܬ ܐܠܗ as a film. ܚܕ film، ܚܙܝܬ ܠܗ ܓܘ ܦܝܠܡܐ ܟܠܗ ܝܠܗ ܚܕ music. ܗܕܝܐ ܩܐ ܛܘܦܣܐ ܐܝܬܢ ܦܝܠܡܐ ܪܒܐ ܡܫܘܡܗܐ ܓܘ ܕܘܢܝܐ، ܠܐ ܚܙܝܬ ܠܗ ܫܟܠܐ، ܐܚܟܝ ܫܡܥܬ music ܝܕܥܬ ܐܘܐ ܡܘܕܝ ܦܝܠܡܐ ܝܠܗ. ܓܪܓ ܕܗܘ ܦܨܠܐ ܗܘܝܐ. ܐܚܢܢ ܒܕܐܝܢ ܗܡܙܡܚ ܒܕܗܝ ܫܘܝܐ. ܘܠܐ ܝܠܗ ܗܣܢܝܘܬܐ ܩܕ ܚܕ ܐܢܫܐ ܡܝܬܐ ܚܕ keyboard، ܚܕܟܡܐ music ܡܚܐ ܕܦܫܚ ܠܗ، ܗܕܟܐ ܡܢܕܝ ܠܐ ܗܘܝܐ. ܓܪܓ ܡܝܬ musician، ܐܚܢܢ ܣܢܝܩܚ ܡܚܝܢ̈ܐ ܕܕܘܕܘܟ، cello، violin، ܐܢܫ̈ܐ ܒܝܕܥܝ ܐܘ ܐܢܫܐ ܝܠܗ ܫܘܠܗ. ܠܐ ܝܠܗ ܫܘܠܐ ܕܙܡܪܬܐ، ܐܢ ܚܘܒܝ ܘܐܝܩܪܝ ܕܐܢ ܚܘܒܝ ܙܡܪܝܬܐ، ܐܢ ܕܡܚܝ music ܓܘ ܚܘܠܡܢ̈ܐ، ܓܘ ܡܫܬܘܝܬ̈ܐ، ܠܐ ܝܠܗ ܗܘ ܫܘܠܐ ܦܪܝܫܐ، completely ܦܪܝܫܐ. ܐܝ ܒܥܝܐ ܝܠܗ ܚܕ ܫܘܠܐ ܪܒܐ ܓܘܪܐ. ܚܪܬܐ ܥܒܝܪܐ ܝܠܗ ܡܘܕܝ ܡܩܡܐ، ܡܘܕܝ ܦܨܠܐ، ܐܝܬܠܘܟ ܒܓܕܕ ܝܠܗ، ܐܝܬܠܘܟ north ܝܠܗ، ܐܝܬܠܘܟ ܬܘܪܟܝܐ ܝܠܗ، ܐܝܬܠܘܟ ܐܡܪܝܟܐ ܝܠܗ، ܟܠ ܚܕ ܦܨܠܐ culture ܕܝܗ ܦܪܝܫܬܐ ܝܠܗ ܚܕ ܡܢ ܕܗܘ ܐܚܪܢܐ. ܓܪܓ ܡܚܙܝܬ، ܐܢܬ ܡܝܬ ܡܪܐ ܚܙܘܩܝܐ ܡܬܘܡܝܐ، ܓܪܓ ܡܚܙܝܬ ܐܘܪܚܐ، ܓܪܓ ܡܚܙܝܬ ܡܘܕܝ ܫܘܝܐ ܐܝܬܢ، ܡܘܕܝ level ܕܬܚܡܢܝܬ̈ܐ، ܡܘܕܝ ܙܡܪܝܬ̈ܐ، ܡܘܕܝ music، ܡܘܕܝ ܦܨܠܐ ܕܐܢܝ instrument ܡܦܠܘܚܐ، ܐܚܪܢܐ ܒܝܕܥܝܐ ܕܐܟܝ ܝܬ ܚܝܠܐ. ܐܕܝܐ ܩܨܬ ܐܝܐ ܝܠܗ، ܐܚܢܢ، ܐܢ ܣܢܝܩܝܬ̈ܢ، ܐܢ ܝܠܗ ܙܘܙ̈ܐ ܐܚܪܝܐ، ܩܕ ܐܚܢܢ ܝܗܒܚ ܠܗܘܢ ܙܘܙ̈ܐ ܐܢܫ̈ܐ. ܒܝܕܥܝܐ ܣܒܒ ܐܢܐ ܝܠܗ ܓܪܓ ܦܪܚ ܠܗܘܢ ܡܢܕܝܢ̈ܐ ܩܕ ܥܒܕܚ ܠܗ ܗܘ ܫܘܠܐ. ܠܐ ܝܠܗ ܩܨܬ ܐܚܢܢ، ܐܢܐ ܡܨܢ ܗܕܝܐ ܓܘ ܒܝܬܐ ܟܠܗ ܡܬܢ music، ܡܬܢ ܡܢܕܝܢ̈ܐ ܓܢܝܒܐ، ܡܚܐ ܕܦܫܢ ܦܠܛܢ، ܒܣ ܐܚܢܢ ܠܐ ܝܠܗ ܒܕܗܘ ܦܨܠܐ. ܠܐ ܝܠܗ ܒܕܗܝ ܗܣܢܝܘܬܐ. ܘܕܝܠܗ producer ܝܕܥ ܒܗܘ ܫܘܠܐ، ܝܕܥ ܪܒܐ ܨܦܝܝ ܡܢ ܡܐ. ܘܕܠܐ ܝܕܥ ܒܗܘ ܫܘܠܐ ܒܥܒܕ ܠܗ ܚܕ ܡܢܕܝ ܪܒܐ ܣܘܪܐ. ܐܚܪܢܐ ܟܠ ܚܕ ܓܘ ܓܓܠܐ ܕܓܢܗ ܝܕܥ ܡܘܕܝ ܝܠܗ ܡܪܐ، ܒܚܝܠܐ ܦܠܚܐ. ܐܚܢܢ ܡܚܬܡܪܝ ܐܢܐ ܡܝܩܪܐ ܦܪܢܟ. ܡܚܠܝܬܐ. ܐܚܢܢ ܓܘ ܐܘܡܬܐ ܕܝܢ ܐܝܬܠܢ ܕܐܟܝ ܕܐܕܝܐ ܦܘܩܕ ܠܘܟ، ܐܝܬܠܢ ܡܚܝܢ̈ܐ ܕܕܘܕܘܟ، ܡܚܝܢ̈ܐ ܕܦܪ̈ܝܫܐ ܦܪ̈ܝܫܐ instrument، ܐܝܬܠܢ ܙܡܪ̈ܐ. ܓܘ ܐܘܡܬܐ ܕܝܢ ܐܝܬܠܢ ܡܨܝܢ̈ܐ ܩܕ ܟܠ ܚܕ ܡܢܢ ܡܨܐ ܚܕ ܡܢܕܝ ܥܒܕ. ܘܥܒܕ ܚܘܪܝ، ܠܐ ܒܗܟܐ. ܣܒܒ ܐܗܐ ܦܝܠܡ ܠܐ ܝܠܗ business، ܠܐ ܝܠܗ ܩܐ ܦܠܛܬܐ ܕܙܘܙ̈ܐ، ܠܐ ܝܠܗ ܩܕ ܡܚܙܝܬܘܢ ܠܗܘܢ ܓܘ ܣܝܢܡܐ ܕܟܠ ܕܘܢܝܐ ܩܕ ܒܡܠܝܘܢ̈ܐ ܙܘܙ̈ܐ ܫܩܠܝܬܘܢ. ܐܗܐ ܦܝܠܡ ܝܠܗ ܩܐ ܐܘܡܬܐ ܕܝܢ، ܩܐ ܝܘܬܪܢܐ ܕܐܘܡܬܐ ܕܝܢ. ܐܢ ܐܢܐ ܡܨܝܢ ܩܐ ܛܘܦܣܐ ܡܚܝܢ ܕܘܕܘܟ، ܐܢܐ ܐܗܐ ܫܘܠܐ ܒܬ ܥܒܕܢ ܩܐ ܕܐܗܐ ܦܝܠܡ ܘܒܬ ܥܒܕܢ ܚܘܪܝ. ܒܠܟܐ ܕܠܙܡ ܗܡܙܘܡܐ ܒܘܬ ܕܐܗܐ ܡܢܕܝ، ܒܠܟܐ ܕܠܙܡ ܡܕܘܥܐ ܩܐ ܟܠ ܒܢܝ̈ ܐܘܡܬܢ ܡܢܝ ܡܘ ܡܨܐ ܥܒܕ، ܥܒܕܝ ܘܕܒܚܝ ܚܕ ܡܢܕܝ ܩܐ ܕܐܗܐ ܦܝܠܡ ܩܕ ܚܕ ܡܢܕܝ ܕܥܒܕܝ ܩܐ ܐܘܡܬܐ ܓܢܗ. ܗܠܒܬ ܐܚܪܢܐ ܐܚܢܢ ܕܝܐ ܚܕܟܡܐ ܓܪܒܝܬ̈ܐ ܫܠܘܫܐ ܩܕ ܥܒܕܚ ܠܗܘܢ. ܡܝܩܪܬܐ ܡܕܠܢ ܝܫܘܥܒܘܒܐ ܚܕܟܡܐ ܩܬܗ ܩܪܝ ܠܝ ܚܕ ܬܠܝܦܘܢ، ܗܡܙܡ ܠܝ ܡܢܗ ܩܕ ܚܕܟܡܐ ܝܠ̈ܐ ܡܘܚܫܚ ܠܗ ܩܬܢ ܡܚܝܢ̈ܐ music ܡܢ ܟܣܠܘܟܘܢ ܝܠܗ ܡܢ. ܐܝܟ ܒܚܫܒܬܝ ܝܠܗ ܡܘܣܟܘ ܝܢ ܟܙܢܕܪ ܐܝܐ، ܝܢ ܒܠܕ، ܩܕ ܐܢܝ ܐܝܢܐ ܓܘ ܡܘܣܟܘ ܐܚܘܢܘ̈ܬܐ ܝܢܐ، ܘܝܠ̈ܐ ܝܢܐ ܣܕܘܝܒ، ܐܢܝ ܝܢܐ ܒܪܝܐ ܕܐܪܡܢܝܐ، ܚܕ ܣܗܡܐ ܓܘ ܐܪܡܢܝܐ، ܚܕ ܣܗܡܐ ܡܘܣܟܘ. ܐܘܦ ܐܢܝ ܩܬܢ ܗܕܝܐ ܫܩܠܚ ܝܘܪ ܩܕ ܗܝܪܝ ܓܘ ܕܐܗܐ ܦܘܠܚܢܐ، ܕܐܟܝ ܡܬܝ ܥܠ ܒܠܢ، ܡܬܝ ܐܝܟ ܡܝܙܝ ܩܕ ܥܒܕܝ ܗܘ ܫܘܠܐ. ܐܚܪܢܐ ܐܝܬܢ ܝܠ̈ܐ ܐܚܪ̈ܢܐ ܗܕܝܐ ܠܐ ܒܥܝܢ ܡܕܟܪܢ ܫܡܢ̈ܐ، ܗܠ ܩܕ ܐܚܢܢ ܡܛܚ ܚܕ ܫܘܝܐ ܡܛܝܬܐ ܠܚܘܬܡܐ ܩܕ ܐܚܢܢ ܡܨܚ ܡܛܝܚ ܩܐ ܡܬܡܢܝ ܠܦܘܠܚܢܐ ܕܐܢܝ ܟܠܗܘܢ ܫܘܠܢ̈ܐ ܕܝܘܚ ܥܒܕܐ. ܐܢܢܩܝܬܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܗܡܫܐ ܗܘܝ ܠܢ ܦܠܚ ܒܝܗ، because ܐܝܬܠܢ ܪܡܙܐ ܐܘܡܬܢܝܐ ܕܐܘܡܬܢ ܩܐ ܛܘܦܣܐ ܐܚܢܢ ܐܝܬܠܢ ܡܪܝ ܒܢܝܡܝܢ ܫܡܥܘܢ ܣܗܕܐ، ܩܕ ܐܗܐ ܦܘܠܚܢܐ، ܐܗܐ ܦܝܠܡܐ ܐܢܐ ܟܬܝܒܘܢ ܘܗܙܪ ܝܠܗ. ܐܝܬܠܝ ܩܐ ܛܘܦܣܐ ܐܝܬܠܝ ܦܝܠܡܐ ܕܣܝܦܘ، ܥܪܩܬܐ ܠܐܘܪܡܝܐ، ܡܢ ܗܟܪ̈ܐ ܘܫܘܦܢ̈ܐ ܐܚܪ̈ܢܐ ܕܝܠܗ ܒܪܚܛܐ، ܒܥܪܩܐ، ܡܢ ܩܛܠܐ ܘܦܪܡܐ ܬܘܪܟܝܐ ܘܩܘܪܕܝܐ ܕܝܠܗ ܓܘ ܓܕܫܐ ܗܘܝܐ، ܐܘܦ ܐܝܢ ܟܬܝܒܐ ܝܠܗ ܗܙܪ ܝܠܗ. ܐܝܬܠܢ ܦܪܡܐ ܕܣܡܝܠܐ، ܐܘܦ ܐܝܢ ܟܬܝܒܬܐ ܝܠܗ ܘܟܠܗ script ܗܙܪ ܝܠܗ. ܐܝܬܠܢ ܦܪܝܕܘܢ ܐܬܘܪܝܐ، ܓܪܓ ܦܝܫܐ ܥܒܝܕܬܐ ܚܕ ܦܝܠܡ ܩܐ ܦܪܝܕܘܢ ܐܬܘܪܝܐ. ܓܪܓ ܥܒܝܕܬܐ ܚܕ ܦܝܠܡ ܩܐ ܒܘܬ ܐܓܐ ܦܛܪܘܣ. ܐܘܦ ܙܐ ܬܢܢ ܒܐܫܟܪܐ. ܚܕ ܦܝܠܡܐ ܓܪܓ ܐܢܫܐ ܡܪܝܙ ܐܘܦ ܙܐ ܩܐ ܣܗܕܐ ܡܪܝ ܐܝܫܝ ܫܡܥܘܢ ܦܛܪܝܪܟܐ. ܘܩܐ ܟܠ ܐܢܐ ܪ̈ܡܙܐ ܕܐܘܡܬܢ ܕܝܠܗ ܗܘܝܐ ܡܢ ܡܠܝܟ̈ܐ ܘܕܠܐ ܦܘܪܫܘܢܝܐ. ܓܪܓ ܟܠ ܗܘܐ ܥܒܝܕܐ ܣܒܒ ܐܝܬܢ ܚܕܟܡܐ ܡܠܟ ܝܥܩܘܒ، ܡܠܟ ܗܘܫܒܐ، ܡܠܟ ܩܢܒܪ، ܐܝܬܢ ܪܒܐ ܫܡܢ̈ܐ، ܡܠܟ ܚܡܘ، ܐܝܬܢ ܪܒܐ ܪܒܐ ܐܢܫ̈ܐ ܕܡܘܚܙܝܐ ܝܢܐ ܚܝܠܐ، ܡܘܚܙܝܐ ܝܢܐ ܟܡܐ ܐܝܬܠܗܘܢ جرأة، ܟܡܐ ܓܢܒܪ̈ܐ ܝܢܐ، ܦܠܝܫܐ ܝܢܐ ܡܢ ܕܫܡܢ، ܥܒܝܕܐ ܝܢܐ ܚܕܟܡܐ ܫܘܠܢ̈ܐ ܪܒܐ ܪܒܐ ܓܘܪ̈ܐ ܣܘܕܢ̈ܐ، ܪܒܐ ܓܢܒܪ̈ܐ، ܩܕ ܐܢܫܐ ܝܠܦ ܡܢ ܕܗܝ، ܫܩܠ ܡܢ ܕܗܝ جرأة، ܩܕ ܝܕܥ ܐܚܢܢ ܕܐܟܝ ܫܡܝܛܐ ܡܢ ܕܫܡܢ. ܟܠ ܕܫܡܢ ܚܕܪ̈ܘܢܢ ܝܗܘܐ ܡܢ ܬܘܪܟܝܐ، ܡܢ ܣܘܪܝܐ، ܡܢ ܐܝܪܢ، ܡܢ ܥܝܪܩ، ܡܢ ܟܠ ܕܘܟܢ̈ܐ ܐܝܬ ܗܘܐ ܕܫܡܢ. ܐܚܢܢ ܝܘܚ ܗܘܐ ܚܕ ܓܗܐ ܒܪܚܛܐ ܕܐܘܐ ܓܒܐ، ܚܕ ܓܗܐ ܪܚܛܐ ܕܐܘܐ ܓܒܐ، ܩܕ ܚܠܨܚ ܗܘܐ ܓܢܗ ܓܘ ܕܐܢܝ ܛܘܪ̈ܢܐ، ܓܘ ܕܐܢܝ ܪܘܘܠܐ. ܪܒܐ ܡܢ ܒܢܝ̈ ܐܘܡܬܢ ܪܒܐ ܨܦܝܝ ܡܢܕܝܢ̈ܐ ܠܐ ܝܕܥܝ ܠܗܘܢ. ܩܕ ܐܚܢܢ ܬܠܩܚ ܪܒܐ ܡܢܕܝܢ̈ܐ، ܬܠܩܚ ܡܢܕܝ ܩܕܡܝܐ، ܬܠܩܚ ܬܫܥܝܬܐ ܥܕܬܢܝܬܐ، ܛܟܣ̈ܐ، ܫܒܝܩܐ ܝܘܚ ܘܥܪܝܩܐ ܝܘܚ ܕܝܠܗ ܡܨܝܐ ܡܘܪܩܐ ܟܬܒ̈ܐ ܡܘܪܩܐ ܝܠܗ. ܐܢܫ̈ܐ ܫܒܝܩܐ ܝܢܐ ܝܠ̈ܐ ܙܥܘܪ̈ܐ، ܫܒܝܩܐ ܝܢܐ ܒܢܬ̈ܐ ܘܡܘܪܚܛܐ ܝܢܐ ܝܠ̈ܐ ܘܦܢܐ ܛܦܝܐ ܝܢܐ ܡܪܥܐ ܓܘ ܐܘܪ̈ܚܬܐ ܘܡܝܬܐ ܝܢܐ. ܪܒܐ ܓܘܢܓܪ̈ܐ ܐܝܬܢ، ܪܒܐ ܡܪܥܐ ܐܝܬܢ، ܐܢܐ ܡܢܕܝܢ̈ܐ ܓܪܓ ܦܠܚܚ ܠܗ ܦܠܛܚ ܠܗ. ܪܒܐ ܚܕ ܡܢܕܝ، ܡܝܩܪܐ ܦܪܢܟ، ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܡܘܕܟܪܘܟ ܘܗܪ ܐܝܐ ܝܗܘܐ ܓܘ ܚܝܠܝ ܩܐ ܒܘܩܪܐ ܕܒܐܬܝܐ ܝܠܗ. ܩܕ ܗܠܒܬ ܐܢ ܡܪܝܐ ܡܢܬܐ ܘܐܗܐ ܦܝܠܡܐ ܐܝܐ ܬܪܡܝܬܐ ܕܦܠܚܐ ܐܠܗ، ܩܕ ܦܝܫܐ ܡܘܢܬܝܬܐ ܘܦܠܛܐ ܒܥܕܢܐ ܕܝܠܗ ܪܫܝܡܬܐ ܩܐ ܝܘܡܐ ܕܣܗܕ̈ܐ. ܐܝܬܠܘܟܘܢ ܓܘ ܚܝܠܘܟܘܢ ܩܕ ܬܡܡܘܬܘܢ ܦܝܠܡܐ ܐܚܪܢܐ ܕܝܢܐ ܡܢ ܬܫܥܝܬܢ ܕܪܝܬܐ ܡܨܚ ܕܐܡܪܚ، ܐܝܟ ܕܝܠܗ ܐܗܐ ܦܝܠܡܐ ܕܡܘܦܩܠܘܟܘܢ ܡܘܕܟܪܘܟܘܢ، ܐܢ ܗܘܝܐ ܒܘܬ ܩܛܠܐ ܕܣܝܦܐ ܝܢ ܣܡܝܠܐ ܝܢ ܐܟܐ ܦܛܪܘܣ ܝܢ ܡܪܝ ܒܢܝܡܝܢ ܘܟܠ ܐܢܝ ܕܟܝܪܝ ܠܘܟܘܢ. ܐܝܬܠܘܟܘܢ ܢܝܫܐ ܝܢ ܐܝܬܠܘܟܘܢ ܡܢܕܝ ܗܙܪ ܟܬܝܒܘܬܘܢ ܩܕ ܥܒܕܘܬܘܢ ܦܝܠܡ ܒܝܗ؟ ܐܕܝܐ ܡܘܕܟܪܝ ܩܬܘܟܘܢ ܚܕܟܡܐ ܩܕ ܐܝܬܠܢ ܟܠ ܡܢܕܝ ܗܙܪ ܝܠܗ ܦܝܫܐ ܝܠܗ ܟܬܝܒܐ ܐܝܟ script. ܐܘܦ ܙܐ ܡܨܚ، ܐܘܦ ܐܟܬܝܪ̈ܐ ܡܝܚ ܠܗܘܢ ܡܨܚ ܡܢ ܠܐܟܐ ܡܢ ܗܘܠܝܘܘܕ ܓܢܗ ܩܕ ܫܪܟܝ ܒܕܐܢܐ ܦܝܠܡ̈ܐ. ܐܝܢܐ ܐܚܟܝ ܠܝܬܠܢ ܐܢܝ ܣܢܕܢ̈ܐ ܩܕ ܐܡܪܝ ܩܐܠܢ go ahead، ܐܚܢܢ ܟܠܝܚ ܒܬܪܘܟ ܘܣܢܕܚ ܠܘܟ ܘܫܘ ܥܒܕܘ ܠܢ ܦܘܠܚܢܐ، ܥܒܕܘ ܠܢ ܫܘܠܢ̈ܐ. ܐܢ ܐܢܫ̈ܐ ܠܝܬܠܢ. ܫܘܬܦܝܬ̈ܐ ܕܝܢ ܣܗܡܐ ܙܘܕܐ ܡܢܗ ܠܝܬܠܗܘܢ ܡܨܝܬܐ. ܘܚܙܝܐ ܝܘܚ ܚܕܟܡܐ ܡܢܕܝܢ̈ܐ ܙܘܙ̈ܐ ܬܠܘܩܐ ܝܢܐ، ܚܕܟܡܐ ܒܢܝ̈ ܐܘܡܬܢ ܒܚܕܟܡܐ ܡܢܕܝܢ̈ܐ ܪܒܐ ܦܟܟܢ̈ܐ. ܡܬܠ ܦܫܡܬܐ ܐܝܐ ܝܠܗ ܓܪܓ ܐܡܪܚ ܠܗ ܒܫܪܝܪܘܬܐ ܕܠܐ ܟܪܒܐ. ܣܢܝܩܬܐ ܝܠܗ ܒܪܘܬܐ، ܣܢܝܩܬܐ ܝܠܗ ܗܝܡܢܘܬܐ، ܣܢܝܩܬܐ ܝܠܗ ܟܡܐ ܡܨܬ ܐܢܬ ܕܘܟܬ ܝܗܒܬ ܗܝܪܬ ܣܢܕܬ ܩܐ ܕܐ ܐܢ ܕܐܢܐ story ܝܢ ܩܨܬ̈ܐ ܦܠܛܝ. ܐܚܢܢ ܐܪ̈ܡܢܝܐ ܚܙܝ ܥܒܕ ܠܗܘܢ ܐܘ ܦܝܠܡ The Promise، ܚܕ ܐܢܫܐ، ܐܚܟܝ ܚܕ ܐܢܫܐ ܝܗܒ ܠܗ 100 ܡܠܝܘܢ̈ܐ ܕܘܠܪ̈ܐ، ܠܐ ܫܘܠܛܢܐ ܕܐܪܡܝܢܝܐ. ܚܕ ܐܢܫܐ ܝܗܒ ܠܗ 100 ܡܠܝܘܢ̈ܐ ܕܘܠܪ̈ܐ ܩܕ ܐܘ The Promise ܩܕ ܐܬܐ ܠܐܝܬܘܬܐ. ܐܚܢܢ ܐܝܬܠܢ ܐܝܟ ܕܗܘ ܦܝܠܡܐ ܘܗܙܪ ܝܠܗ. ܗܠܐ ܐܝܬܢ story ܓܘܗ، ܓܫܩܝܬܘܢ ܠܗ، ܩܪܝܬܘܢ ܠܗ، ܒܘܫ ܝܠܗ ܡܡܪܥܢܐ ܡܢ ܕܗܘ ܕܥܒܕ ܠܗ ܐܪ̈ܡܢܝܐ. ܐܝܢܐ ܐܚܢܢ ܡܢܝ ܐܝܬܠܢ، ܐܝܬܠܗ ܗܝ ܗܝܡܢܘܬܐ ܩܕ ܣܢܕ ܥܒܕ ܠܗ ܐܘ ܫܝ. ܐܚܟܝ ܠܐ ܝܘܚ ܬܦܝܩܐ ܒܕܗܘ ܐܢܫܐ ܠܐܕܝܘܡ، ܠܐ ܝܕܥܚ ܡܢܝ. ܡܢ ܚܙܝ ܗܘ ܐܢܫܐ ܩܕ ܐܝܬܠܗ ܗܝܡܢܘܬܐ ܩܕ ܡܝܩܪܐ ܦܪܢܟ، ܐܪ̈ܡܢܝܐ ܗܘܝ ܛܘܦܣܐ ܩܐ ܕܝܢ، ܡܚܠܝܬܐ ܪܒܝ ܣܡܝܪ. ܐܪ̈ܡܢܝܐ ܝܢܐ ܚܘܝܕܐ، ܐܪ̈ܡܢܝܐ ܐܝܬܠܗܘܢ ܚܘܒܐ، ܐܝܬܠܗܘܢ ܚܘܝܕܐ. ܐܢܝ ܗܘܝ ܛܘܦܣܐ ܩܐ ܕܝܢ، ܩܕ ܐܚܢܢ ܕܡܚܕܢܝ ܗܘܚ ܚܘܝܕܐ. ܗܪ ܗܕܟ ܝܠܗ. ܛܘܦܣܐ ܐܚܢܢ ܚܕܟܡܐ ܐܢܫ̈ܐ ܬܢܢ ܩܕ ܐܡܪܢ ܩܐ ܚܕ ܣܢܝܩܐ ܚܙܘܙܐ ܩܕ ܚܕ ܫܘܠܢܐ ܥܒܕܚ، ܛܘܦܣܐ ܐܡܪܐ ܝܢܐ، ܡܘ ܐܚܢܢ ܠܐ ܒܥܝܚ ܥܒܪܚ ܓܘ ܕܐܢܝ ܦܘܠܚܢ̈ܐ ܦܘܠܝܛܝܩܝ̈ܐ. ܐܘܡܬܢܝ̈ܐ ܗܐ ܝܢܐ ܦܘܠܝܛܝܩܝ̈ܐ ܝܠܗ. ܐܢܐ ܠܐ ܝܕܥܢ ܡܢܝ ܕܐܘܐ ܚܒܪܐ ܡܘܕܝ ܝܠܗ، ܐܘܡܬܢܝ̈ܐ ܗܐ ܦܘܠܝܛܝܩܝ̈ܐ ܝܠܗ. ܩܡܘ ܐܝܬܢ ܚܕ ܨܘܬܐ ܐܘܡܬܢܝܬܐ ܠܐ ܗܘܝܐ ܓܘ ܦܘܠܝܛܝܩܝܘܬܐ؟ Okay، ܐܢܬ ܠܐ ܒܥܝܬ ܗܘܐ ܝܗܒ ܕܒܚܐ ܕܙܘܙ̈ܐ ܩܐ ܦܘܠܚܢܐ ܦܘܠܝܛܝܩܝܐ، ܐܝܢܐ ܡܨܬ ܕܒܚܐ ܕܙܘܙ̈ܐ ܫܡܘܟ ܠܐ ܡܬܚܪܐ. ܐܢܐ ܝܠܗ ܗܓܬܐ، ܐܢܐ ܝܠܗ ܚܕܟܡܐ ܥܠܝܬ̈ܐ ܩܐ ܓܢܘܟ ܡܬܘܝܐ ܥܪܩܬ ܡܢܗ. ܐܝܢܐ ܚܕܟܡܐ ܒܣ ܡܢܗ ܐܢܐ ܡܢܕܝܢ̈ܐ ܝܢܐ، ܒܣ ܐܢܐ ܝܢܐ ܬܫܥܝܬܢܝ̈ܐ، ܝܢܐ ܚܕܐ ܡܢܬܐ ܡܢ ܬܫܥܝܬܢ. ܐܢ ܒܥܝܚ ܘܠܐ ܒܥܝܚ ܐܢ ܡܢܕܝܢ̈ܐ ܩܘܡܐ ܝܢܐ. ܝܥܢܝ ܕܐܟܝ ܠܐ ܗܘܝ ܦܘܠܝܛܝܩܝܐ ܘܕܐܟܝ ܗܘܝ ܐܘܡܬܢܝܐ، ܠܐ ܝܘܢ ܦܪܡܐ. ܐܚܪܢܐ ܠܐ ܝܘܢ ܒܝܕܥܝܐ ܬܚܡܢܬܐ ܗܕܟ ܝܠܗ. ܗܕܟ email ܡܛܝܐ ܝܢܐ ܩܕ ܐܚܢܢ ܠܐ ܒܥܝܚ ܕܒܚܚ ܙܘܙ̈ܐ ܩܐ ܦܘܠܚܢܐ ܦܘܠܝܛܝܩܝܐ. ܐܝܢܐ ܐܢܝ ܒܐܙܠܝ ܚܕ ܢܝܣܢ، ܡܪܡܝ ܒܝܕܓ̈ܐ، ܘܐܙܠܝ ܫܘ ܛܒܚ، ܠܒܫܝ ܟܘܡܐ، ܝܬܒܝ ܗܘ line ܩܕܡܝܐ. ܩܐ ܒܘܬ ܗܕܟܐ ܐܢܐ ܚܕܐ ܗܡܙܡܬܐ ܗܡܫܐ ܐܡܪܢ ܠܗ، ܐܚܢܝ ܓܘ ܐܘܡܬܢ ܐܝܬܠܢ ܚܕܟܡܐ ܐܘܡܬܢܝ̈ܐ ܟܐ ܒܪܝ ܚܕ ܒܢܝܣܢ ܘܡܝܬܝ ܫܘ ܛܒܚ، ܐܪܒܥܐ ܝܪ̈ܚܐ ܟܐ ܚܝܝ. ܓܘ ܕܐܢ ܐܪܒܥܐ ܝܪ̈ܚܐ ܓܪܓ ܐܬܐ ܡܣܠܬܢ ܠܗ. ܒܬܪ ܐܬܐ ܠܗ ܫܘ ܛܒܚ ܦܪܩ ܠܗ، ܐܚܪܢܐ ܚܫ ܠܗ ܐܘܡܬܢܝܘܬܐ ܬܡܐ ܦܪܩܐ ܝܠܗ ܩܨܬ. ܠܐ، ܐܚܪܢܐ ܐܝܐ ܝܠܗ ܐܨܠ ܦܫܡܬܐ. ܐܚܪܢܐ ܡܘܬܢ، ܐܚܢܢ ܚܕ ܐܘܡܬܐ ܠܝܬܠܢ ܫܘܠܛܢܐ، ܠܝܬܠܢ ܐܬܪܐ، ܠܝܬܠܢ ܗܝܪܬܐ، ܠܝܬܠܢ ܣܢܕܬܐ. ܒܝܠܢ ܠܓܢܢ ܡܚܚ ܚܘܕܠܐ، ܐܚܢܢ ܟܐ ܦܠܛܝ ܚܕܟܡܐ ܐܢܫ̈ܐ ܣܟܠ̈ܐ ܓܘܢ، ܟܐ ܫܡܛܝ ܗܝܒܝ، ܟܐ ܫܡܛܝ ܡܢܕܝܢ̈ܐ، ܠܐ ܒܥܝ ܡܢܬܝܬܐ. ܐܢܝ ܡܢܕܝܢ̈ܐ ܓܪܓ ܟܠܗ ܬܠܩܝ، ܗܡܙܡܚ ܠܗ ܒܫܟܪܐ ܒܐܘܪܚܐ ܕܝܕܥܐ، ܓܪܓ ܡܢܕܝܢ̈ܐ ܬܠܩܝ، ܓܪܓ ܐܚܟܝ ܡܚܙܝܚ ܚܘܒܐ، ܓܪܓ ܐܚܟܝ ܡܚܙܝܚ ܚܘܝܕܐ، ܓܪܓ ܐܚܢܢ ܦܠܫܚ ܒܘܬ ܨܘܬܢ، ܠܐ ܦܠܫܚ ܡܘܕܠܐ ܘܡܚܙܝܚ ܐܚܢܝ ܚܕ ܩܐ ܕܗܘ ܐܚܪܢܐ ܚܪܒܝܘܬܐ، ܓܪܓ ܡܚܙܝܚ ܕܫܡܢ ܟܡܐ ܚܪܒܝܘܬܐ ܥܒܝܕܐ ܝܠܗ ܩܬܢ ܒܕܐܢܝ ܦܘܠܚܢ̈ܐ، ܕܟܬܒܐ ܝܢܐ ܝܢ ܦܝܠܡܐ ܝܠܗ ܝܢ ܙܡܪ̈ܝܬܐ ܝܢܐ، ܓܪܓ ܐܗܐ ܐܢܫܐ ܓܪܓ ܗܡܫܐ ܗܘܐ ܫܪܝܪܐ ܒܦܘܠܚܢܗ. Because ܐܢܐ ܠܐ ܡܨܢ ܥܒܕܢ ܐܕܝܘܡ ܚܕ ܦܘܠܚܢܐ، ܚܕ ܦܝܠܡܐ ܝܢ ܙܙܢ ܚܕ ܡܢܕܝ، ܒܬ ܥܒܪ ܓܘ ܬܫܥܝܬܐ ܕܓܢܝ، ܩܕ ܚܕ ܝܘܡܐ ܕܐܬܝ ܐܢܫ̈ܐ ܠܝܡܝ ܠܝ، ܐܘܦ ܐܢ ܠܐ ܗܘܢ ܒܚܝܐ، ܗܘܢ ܡܝܬܐ، ܠܐ ܓܘ ܕܐܘܐ ܙܒܢܐ ܠܝܡܝ ܠܝ ܘܒܨܪܝ ܠܝ ܘܗܡܙܡܝ ܥܠܝ. ܓܪܓ ܐܚܟܝ ܦܠܚܬ ܩܐ ܐܘܡܬܘܟ، ܒܫܡܐ ܕܐܘܡܬܘܟ ܐܫܘܪܝܬܐ. ܗܘܬ ܐܙܕ، ܗܘܬ ܚܐܪܐ ܘܚܒܪܘܟ ܗܘܐ ܚܕ. ܠܐ ܓܢܝܐ، ܠܐ ܥܕܬܐ ܘܠܐ ܓܒܐ ܘܠܐ ܫܘܬܦܝܬܐ. ܥܕܬܐ ܘܓܒܐ ܘܫܘܬܦܝܬܐ ܟܠܗ ܝܢܐ ܚܕ، ܐܣܝܪ̈ܐ ܚܕ ܒܗܘ ܐܚܪܢܐ. ܐܢܝ ܟܠܗ ܝܢܐ ܓܘ ܐܘܡܬܐ. ܐܘܡܬܐ ܝܠܗ ܠܥܠ، ܐܢܝ ܝܠܗ ܚܠܡܬܟܪ̈ܐ ܩܐ ܐܘܡܬܐ. ܠܐ ܗܘܚ ܐܚܢܢ ܡܢ ܠܥܠ ܡܢ ܐܘܡܬܢ. ܓܪܓ ܗܘܚ ܐܠܬܚ، ܐܘܡܬܐ ܗܘܝܐ ܠܥܠ. ܨܘܬܢ ܗܘܝܐ ܒܘܫ ܟܠܗ، ܐܝܟ ܚܕ ܒܘܪܓܐ. ܩܕ ܡܨܚ ܐܚܢܝ ܦܠܚܚ ܒܫܪܝܪܘܬܐ، ܕܠܐ ܦܘܪܫܘܢܝܐ. ܠܐ ܬܢܚ ܐܘܐ ܡܘܫܚܛܐ ܝܠܗ، ܐܘܐ ܒܢܝ̈ ܐܝܪܢ ܝܠܗ، ܐܘܐ ܒܢܝ̈ ܣܘܪܝܐ ܝܠܗ، ܐܘܐ ܒܢܝ̈ ܬܘܪܟܝܐ ܝܠܗ، ܐܘܐ ܒܢܝ̈ ܥܝܪܩ ܝܠܗ. ܠܐ، ܐܚܢܢ ܐܬܪܢ ܫܡܗ ܝܠܗ ܐܫܘܪ. ܐܢܝ ܟܠܗ ܝܠܗ ܐܘܚܕܢܐ ܕܐܫܘܪ. ܐܚܢܢ ܓܪܓ ܐܗܐ ܬܚܡܢܬܐ ܡܥܒܪܚ ܓܘ ܡܘܚ، ܐܗܐ ܬܚܡܢܬܐ ܡܥܒܪܚ ܓܘ ܕܐܢܝ ܬܘܠܕܬ̈ܐ ܚܕܬ̈ܐ ܕܝܠܗ ܒܩܝܡܐ. ܫܡܘܟ ܝܠܗ ܐܫܘܪܝܐ، ܐܘܡܬܘܟ ܝܠܗ ܐܫܘܪܝܬܐ، ܐܪܥܘܟ ܝܠܗ ܐܫܘܪܝܬܐ. ܐܘܐ ܝܠܗ ܦܘܠܚܢܘܟ. ܗܪ ܗܕܟ ܝܠܗ. ܚܝܬ ܒܕܐܢܝ ܚܒܪ̈ܢܐ. Thank you، ܒܣܡܬܐ. ܪܒܝ ܣܡܝܪ، ܒܘܩܪܐ ܐܝܬܠܢ. ܠܐ ܡܕܐ ܒܚܫܒܢ ܒܘܩܪ̈ܢ ܦܪܩ ܠܗܘܢ، ܐܚܢܢ ܐܝܬܠܢ ܚܕܐ clip ܩܕ ܡܚܘܒܚ ܗܘܐ ܡܚܙܚ ܗܘܐ ܠܗ. ܐܚܟܝ ܐܢܐ ܐܢ ܝܗܒܝܬ ܦܪܣܬ ܚܕ ܫܠܡܐ ܩܐ ܩܡ ܡܝܩܪܐ ܦܪܕܪܝܟ، ܐܡܪܢ ܒܣܝܡܐ ܪܒܐ ܠܐ، ܒܣ ܠܐ، ܡܢ ܩܕܡ، ܗܠܒܬ ܡܢ ܩܕܡ ܚܬܡܚ ܠܐܗܐ ܚܘܪܙܐ، ܒܬ ܛܠܒܚ ܡܢ ܐܚܘܢܐ ܦܪܢܟ ܐܢ ܐܝܬܠܗ ܡܢܕܝ ܒܥܐ ܕܐܡܪ، ܒܘܩܪ̈ܐ ܕܒܠܟܐ ܕܗܘܚ ܡܒܘܩܪܐ ܠܗ، ܡܢܕܝ ܕܗܘܚ ܡܘܢܫܝܐ، ܐܘ ܡܢܕܝ ܕܐܝܬ ܓܘ ܠܒܘܟܘܢ، ܡܝܩܪܐ ܦܪܕܪܝܟ، ܘܐܢ ܒܥܝܬܘܢ ܡܩܪܒܬܘܢ ܫܠܡܐ ܦܩܕܘܢ. ܗܠܒܬ ܐܢܐ ܐܝܣܢܢ ܚܘܬܡܐ، ܣܒܒ ܡܝܙܠܬܐ ܪܒܐ ܝܪܝܟܬܐ ܝܠܗ، ܦܝܫܐ ܪܒܐ ܪܒܐ ܥܕܢܐ ܩܕ ܐܢܫܐ ܦܠܚ ܒܦܘܠܚܢܐ. ܐܚܟܝ ܚܕܐ ܐܓܪܬܐ ܒܡܡܛܝܢ ܩܐ ܕܐܢ ܐܢܫ̈ܐ ܕܝܢܐ ܡܨܝܢ̈ܐ، ܩܐ ܕܐܢ ܫܘܬܦܝܬ̈ܐ ܕܝܢܐ ܡܨܝܢ̈ܐ، ܩܐ ܕܐܢ ܥܠܢ̈ܐ ܕܝܢܐ ܡܨܝܢ̈ܐ. ܗܝܟ ܓܗܐ ܠܐ ܓܫܩܝܬܘܢ ܒܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ ܩܕ ܠܝܬ ܠܗܘܢ ܡܨܝܬܐ، ܩܕ ܠܐ ܡܨܝ ܥܒܕܝ ܚܕ ܡܢܕܝ، ܩܕ ܠܐ ܡܨܝ ܡܛܝ ܕܗܘ ܫܘܝܐ ܕܡܛܝ ܐܘܡܬ̈ܐ ܐܚܪ̈ܢܐ. ܓܪܓ ܗܘܝܐ ܠܗ ܚܘܒܪܘܬܐ ܒܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ. ܐܚܢܢ ܡܨܝ ܠܢ ܠܐܟܐ ܦܠܚܚ ܪܒܐ ܡܢܕܝܢ̈ܐ ܒܒܨܝܪܘܬܐ ܕܙܘܙܐ، ܒܒܨܝܪܘܬܐ ܕܪܒܐ ܡܢܕܝܢ̈ܐ، ܐܝܢܐ ܐܝܬ ܗܘܐ ܠܢ ܚܝܠܐ ܒܣܒܒ ܓܡܝܥܚ ܗܘܐ ܟܠܢ ܡܘܕܠܐ ܘܐܝܬ ܗܘܐ ܠܢ ܗܝܡܢܘܬܐ ܩܕ ܐܗܐ ܫܘܠܐ ܥܒܕܚ ܗܘܐ ܠܗ. ܐܗܐ ܡܥܒܘܕܐ ܝܠܗ ܚܕ ܢܣܝܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܢܬ ܐܝܬ ܠܘܟ ܚܝܠܐ، ܐܝܬ ܠܘܟ ܡܨܝܬܐ، ܐܝܬ ܠܘܟ ܚܘܒܐ، ܡܨܬ ܦܠܚܬ. ܫܒܘܩ ܡܢ ܕܐܝܢ، ܐܢ ܠܐ ܗܘܐ ܠܘܟ ܠܐ ܡܨܬ ܦܪܚܬ. ܩܐ ܒܘܬ ܗܕܟ ܠܐ ܗܘܝܬܘܢ ܪܚܩܐ ܡܢ ܒܢܝ̈ ܐܘܡܬܐ ܘܒܢܝ̈ ܐܘܡܬܢ، ܡܢ ܒܢܬ̈ܐ ܘܝܠ̈ܐ ܕܐܗܐ ܐܘܡܬܐ. ܠܐ ܗܘܝܬܘܢ ܪܚܩܐ ܡܢܗ، ܣܢܘܕܘ ܠܗ ܒܟܠ ܚܕ ܬܪܡܝܬܐ ܗܘܝܐ ܟܫܝܪܬܐ، ܟܠ ܚܕ ܬܪܡܝܬܐ ܕܗܘܝܐ ܠܗ ܚܕ ܢܝܫܐ ܛܒܐ، ܩܐ ܦܘܠܚܢܐ ܛܒܐ، ܩܐ ܕܐܗܐ ܐܘܡܬܐ. ܠܐ ܪܚܩܝܬܘܢ ܡܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ. ܦܫܘܛܘܢ ܐܝܕܐ ܥܠܝܗܝ، ܗܝܪܘ ܠܗ، ܣܢܘܕܘ ܠܗ، ܣܒܒ ܐܝܐ ܒܢܘܢ̈ܐ ܕܐܗܐ ܐܘܡܬܐ ܒܬ ܡܨܝ ܚܕ ܝܘܡܐ ܡܛܝ ܠܗ ܚܕ ܫܘܝܐ ܪܒܐ ܓܘܪܐ. ܝܥܢܝ ܒܟܠ ܐܘܪܚܐ ܕܝܠܗ، ܟܠ ܟܠ ܕܝܠܗ. ܩܪܝܐ ܝܢܐ، ܝܠܝܦܐ ܝܢܐ، ܠܫܢܐ ܝܕܥܝ، ܦܘܠܚܢܐ ܝܕܥܝ، ܙܡܪ̈ܝܬܐ ܡܨܝ ܥܒܕܝ، music ܡܨܝ ܥܒܕܝ، ܫܥܪ̈ܐ ܡܨܝ ܥܒܕܝ، ܟܠ ܡܢܕܝ ܡܨܝ ܥܒܕܝ. ܐܚܢܝ ܠܐ ܝܘܚ ܒܘܫ ܒܨܘܪܐ ܡܢ ܗܝܟ ܚܕ. ܐܚܟܝ ܣܢܝܩܐ ܝܘܚ ܐܢ ܐܢܫܐ ܕܐܝܬ ܠܗ ܡܨܝܬܐ، ܗܘܝܐ ܠܗ ܗܝܡܢܘܬܐ ܒܕܐܢܝ ܝܠ̈ܐ، ܘܗܘܝܐ ܠܗ ܒܥܘܬܐ ܒܝܗ ܩܐ ܣܢܕܬܝܗܝ. ܡܢܕܝ ܐܚܪܝܐ ܒܢ ܬܢܢ. Thank you. ܚܕ ܚܒܪܐ ܐܚܪܝܐ ܒܢ ܬܢܢ. ܠܐ ܓܫܩܝܬܘܢ ܠܒܢܘܢ̈ܐ ܕܐܗܐ ܐܘܡܬܐ، ܡܢܝ ܝܠܗ ܒܒܘܗ، ܡܢܝ ܝܠܗ ܣܒܘܢܗ، ܡܘܕܝ ܫܘܛܐ ܝܠܗ، ܡܢ ܡܘܕܝ ܡܬܐ ܝܠܗ، ܡܢ ܡܘܕܝ ܥܫܝܪܐ ܝܠܗ، ܡܢ ܡܘܕܝ ܥܕܬܐ ܝܠܗ، ܥܠ ܡܢܝ ܬܒܥܢܐ ܝܠܗ. ܓܫܩܘܢ ܒܝܗ ܘܓܫܩ ܒܓܢܘܟ. ܝܘܬ ܕܡܝܐ ܐܠܗ ܘܗܘ ܕܡܝܐ ܝܠܗ ܐܠܘܟ. ܣܒܒ ܝܘܬ ܚܕ ܕܡܐ. ܟܡܐ ܕܒܥܝܬ ܬܚܡܢܬ ܩܕ ܥܒܕܬ ܬܦܘܬ، ܩܕ ܦܪܫܬ، ܕܟܘܪ ܣܡܝܠܐ، ܕܟܘܪ ܣܝܦܘ. ܗܝ ܐܘܪܚܐ ܕܕܡܐ. ܒܕܗܝ ܐܘܪܚܐ ܕܕܡܐ ܐܝܬ ܗܘܐ ܦܪ̈ܝܫܐ ܫܒܛ̈ܐ ܘܫܒܛ̈ܐ. ܟܠܗ ܦܝܫܐ ܝܢܐ ܦܪܝܡܐ ܘܓܪܡܝ ܗܠ ܐܕܝܘܡ ܕܘܠܗ ܓܘ ܣܡܝܠܐ ܘܚܕܟܡܐ ܐܘܪ̈ܚܬܐ ܬܠܝܩܐ ܓܘ ܛܘܪ̈ܢܐ ܕܐܫܘܪ. ܟܠ ܥܕܢܐ ܕܬܚܡܢܬ ܩܕ ܥܒܕܬ ܫܘܠܛܢܝܘܬܐ ܘܦܪܫܬ ܠܢ ܡܘܕܠܐ ܝܐ ܐܗܐ ܐܘܡܬܐ، ܓܪܓ ܬܚܪܬ ܠܗ ܐܘܪܚܐ ܕܕܡܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ ܐܚܘܢܐ ܦܪܢܟ، ܐܢܝ ܚܒܪ̈ܢܐ ܛܝܡܢ̈ܐ ܘܚܒܪ̈ܢܐ ܝܗܒܢ̈ܐ ܕܠܒܐ، ܩܕ ܡܘܩܕܡܐ ܕܟܪܘ، ܐܚܢܢ ܐܘܪܚܐ ܚܝܬܐ ܠܐ ܝܘܚ ܒܘܫ ܒܨܘܪܐ ܡܢ ܐܡܘܬ̈ܐ ܐܚܪ̈ܢܐ، ܘܠܐ ܕܗܘܐ ܠܢ ܬܘܟܠܠܐ ܠܓܢܢ ܘܡܨܚ ܥܒܕܚ ܡܢܕܝ ܕܐܢܫ̈ܐ ܒܥܒܕܐ ܝܢܐ. ܘܠܐ ܕܡܚܙܝܚ ܩܐ ܐܢܫ̈ܐ ܡܪܕܘܬܢ ܗܪ ܒܫܘܝܐ، ܕܐܬܪ̈ܘܬܐ ܕܬܒܝܠ ܡܚܙܘܝܐ ܝܢܐ ܡܪܕܘܬܐ. ܡܢ ܩܕܡ ܡܛܚ ܗܠܒܬ، ܡܛܐ ܠܢ ܠܚܘܬܡܐ ܕܐܗܐ ܚܘܪܙܐ. ܒܛܠܒܐ ܝܘܢ ܡܢ ܟܠ ܒܢܝ̈ ܐܘܡܬܝ ܚܒܝܒ̈ܐ ܟܠ ܕܘܟܐ ܕܗܘܝ، ܫܒܘܩܘܢ ܟܠܢ ܡܚܕܕܐ ܕܣܢܕܚ ܠܐܝܐ ܬܪܡܝܬܐ ܩܕ ܡܛܝܐ ܠܚܘܬܡܐ، ܩܕ ܡܛܝܐ ܠܐܝܬܘܬܐ ܕܝܗ. ܫܒܘܩܘܢ ܣܢܕܚ ܩܐ ܐܚܘܢܐ ܦܪܢܟ ܩܕ ܐܗܐ ܦܝܠܡܐ ܦܠܛ ܚܕܝ ܠܗ ܪܫܝܡܐ ܩܐ ܝܘܡܐ ܕܣܗܕ̈ܐ. ܒܬ ܗܘܐ ܐܝܩܪܐ ܩܐܠܢ ܘܐܝܩܪܐ ܩܐ ܕܐܢܝ ܣܗܕ̈ܢ ܕܒܝܚܐ ܝܢܐ ܓܢܝܗܝ ܩܐ ܨܒܘܬܐ ܕܐܘܡܬܢ. ܗܕܟܐ ܡܢ ܟܠ ܚܕ ܡܢܘܟܘܢ ܒܛܠܒܐ ܝܘܚ، ܗܘ ܡܢܕܝ ܕܡܨܐ، ܐܢ 10 ܕܘܠܪ̈ܐ، 20 ܕܘܠܪ̈ܐ، ܡܐ ܡܢܕܝ ܕܡܨܐ، ܗܪ ܐܝܟ ܡܨܝܬܐ ܕܝܗ ܣܢܕ. ܘܗܕܝܐ ܒܬ ܛܠܒܚ ܡܢ ܐܚܘܢܐ ܦܪܝܕܪܝܟ ܡܚܙܐ ܠܢ ܒܝܡܐ ܐܘܪܚܐ، ܝܢ ܐܚܘܢܐ ܦܪܢܟ ܡܚܙܐ ܠܢ ܒܝܡܐ ܐܘܪܚܐ ܕܐܟܝ ܒܬ ܡܨܝ ܩܕ ܐܢܫ̈ܐ ܡܨܝ ܡܫܕܪܝ ܗܝܪܝܬܐ ܩܐ ܣܢܕܬܐ ܕܐܗܐ ܦܝܠܡܐ. ܐܚܢܢ ܐܝܬܠܢ ܚܕ page ܓܘ ܡܨܝܬܘܢ ܚܙܝܬܘܢ ܠܗ، ܝܠܗ ܥܠ Facebook، ܝܠܗ Assyrian Journey and Journey of Eternity، ܬܡܐ page ܕܝܢ ܡܨܝ ܫܕܪܝ ܒܘܩܪ̈ܐ، ܩܕ ܐܢ ܒܘܩܪ̈ܐ ܩܕ ܐܚܢܢ ܡܨܚ ܓܘܘܒܚ ܥܠܝܗܝ، ܓܘ ܡܘܕܝ ܐܘܪܚܐ ܡܨܝ ܗܝܪܝ، ܓܘ ܡܘܕܝ ܐܘܪܚܐ ܡܨܝ ܣܢܕܝ، ܡܨܝ ܩܪܝ ܩܬܢ، ܡܨܝ ܥܒܕܝ ܠܢ email، ܡܨܝ ܐܘܦ ܠܐܘܪܚܐ ܕܝܘܟܘܢ، ܥܠ ܕܗܘ ܚܘܪܙܝܟܘܢ ܗܓܝܢܐ ܡܨܝ ܫܕܪܝ ܚܕ message ܩܕ ܒܩܪܝ information ܩܕ ܡܛܝ ܐܠܢ. ܐܘܪܚܐ ܕܡܛܝܬܐ ܠܢ ܪܒܐ ܗܣܢܝܐ ܝܠܗ، ܬܪܥܐ ܦܬܝܚܐ ܝܠܗ ܩܐ ܟܠ ܐܢܫܐ ܕܡܚܘܒܐ ܣܢܕ ܗܝܪ، ܪܒܐ ܐܢܫ̈ܐ ܗܝܪܐ ܝܠܗ، ܪܒܐ ܐܢܫ̈ܐ ܣܢܝܕܐ ܝܠܗ، ܟܠܗ ܐܬܘܪ̈ܝܐ، ܟܠܗ ܬܒܝܠ ܣܢܕܬܐ ܝܠܗ، ܗܝܪܬܐ ܝܠܗ، ܒܟܠ ܡܨܝܬܐ ܕܐܝܬ ܗܘܐ ܠܗܘܢ، ܟܠ ܗܝܪܬܐ ܕܡܨܝ ܡܩܪܘܒܐ ܝܢܐ، ܡܩܪܘܒܐ ܝܢܐ، ܐܢ ܝܠܗ ܠܐܟܐ ܓܘ ܫܝܟܓܘ، ܝܢ ܟܠܝܦܘܪܢܝܐ، ܝܢ ܫܘܦܢ̈ܐ ܐܚܪ̈ܢܐ ܡܢ ܣܝܕܢܝ، ܡܢ ܝܘܪܘܦ، ܡܢ ܐܬܪܐ ܒܓܢܗ ܐܢܫ̈ܐ ܣܢܝܕܐ ܝܠܗ، ܓܘ ܐܬܪܐ ܒܓܢܗ، ܡܢ ܥܕܬ̈ܐ، ܡܢ ܥܠܢ̈ܐ، ܡܢ ܪܒܐ ܐܢܫ̈ܐ ܣܢܝܕܐ ܝܠܗ، ܟܠܝܐ ܝܠܗ ܡܢܢ. ܗܕܝܐ ܠܐ ܝܘܢ ܟܠܗ ܡܕܟܪܢ ܠܗ ܣܒܒ ܐܡܐ ܓܘ ܐܡܐ ܗܪ ܡܢܫܝܢ ܚܕ ܥܕܢܐ ܘܠܐ ܒܥܝܢ ܚܕ ܥܕܢܐ ܟܪܒ ܡܢܝ، ܣܒܒ ܐܢܐ ܛܥܢܬ ܡܢܬܐ ܡܢ ܟܠܗ ܡܢܬܐ ܥܠ ܪܫܝ. ܠܐ ܡܢܫܢ ܩܬܗ ܐܗܐ ܗܝܪܬܐ، ܐܗܐ ܣܢܕܬܐ ܕܗܘܝܬܐ ܝܠܗ. ܪܒܐ ܒܣܝܡܐ ܟܠ. ܪܒܐ ܨܦܝܝ. ܚܘܬܡܐ ܕܐܗܐ ܚܘܪܙܐ ܒܬ ܗܘܐ ܒܙܡܪܬܐ ܕܝܠܗ ܫܡܗ ܐܡܐ ܫܢ̈ܐ، ܕܝܠܗ ܗܠܒܬ ܡܢ ܡܦܩܢܘܬܐ ܕܐܚܘܢܐ ܦܪܢܟ، ܦܝܠܡܐ ܦܝܫܐ ܝܠܗ ܡܘܦܩܐ ܪܒܐ ܙܡܪ̈ܐ. ܒܙܡܪܐ ܬܡܐ. ܒܣ ܡܢ ܩܕܡ ܕܐܗܐ ܦܝܠܡܐ ܒܛܥܢܢ ܪܒܐ ܪܒܐ ܡܢܬܐ ܡܢܘܟܘܢ ܡܝܩܪܐ ܦܪܢܟ، ܩܐ ܝܗܒܠܬܐ ܕܥܕܢܘܟܘܢ ܩܐ ܕܐܗܐ ܬܦܩܬܐ. ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܢ ܒܬܦܩܬܐ ܒܝܘܟܘܢ ܘܒܬܦܩܬܐ ܒܟܠܝܗܝ ܒܢܝ̈ ܐܘܡܬܢ ܕܝܢܐ ܦܠܚܐ ܒܟܫܝܪܘܬܐ ܓܘ ܚܩܠܐ ܐܘܡܬܢܝܐ. ܘܒܛܥܢܚ ܪܒܐ ܪܒܐ ܡܢܬܐ ܡܢ ܚܙܝܢ̈ܐ ܕܗܓܝܢܐ، ܕܦܐ ܕܗܓܝܢܐ ܐܬܘܪܝܐ. ܐܚܢܢ ܗܡܫܐ ܒܬ ܗܘܚ ܥܡܘܟܘܢ ܒܗܕܟܐ ܬܦܩܝܬ̈ܐ ܘܟܘܪ̈ܙܐ ܦܪ̈ܝܫܐ ܦܪ̈ܝܫܐ. ܐܘܦ ܐܢܐ ܡܢ ܓܒܐ ܕܓܢܝ ܡܩܪܘܒܐ ܝܘܢ ܠܚܘܒܝ، ܫܠܡܝ ܘܐܝܩܪܝ ܥܠ ܡܝܩܪܐ ܦܪܢܟ ܘܟܠܗ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܩܕ ܝܢܐ ܦܘܠܚܢܐ ܒܫܪܝܪܘܬܐ، ܩܕ ܝܢܐ ܦܘܠܚܢܐ ܩܐ ܐܘܡܬܐ، ܠܐ ܩܐ ܦܠܚܬܐ ܕܙܘܙ̈ܐ ܝܢ ܩܐ ܫܘܗܪܐ. ܐܝܬܠܝ ܐܝܩܪܐ ܕܐܟܝ ܕܐܡܪܝ، ܘܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܕܝܘܡ ܥܡܢ ܝܬܘܢ ܗܘܐ، ܘܛܠܒܢ ܓܘ ܚܘܬܡܐ ܕܚܘܪܙܐ ܡܢ ܟܠ ܚܕ ܝܕܥܚ، ܗܘܚ ܚܘܝܕܐ، ܗܘܚ ܟܠܢ ܡܘܕܠܐ، ܐܝܕܐ ܒܐܝܕܐ، ܐܚܢܢ ܚܕ ܐܘܡܬܐ ܝܘܚ ܘܗܘܚ ܣܢܕܢ̈ܐ ܩܐ ܟܠ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠ ܚܕ ܡܢܘܟܘܢ، ܗܘܐ ܒܣܝܡܐ ܡܝܩܪܐ ܦܪܕܪܝܟ ܕܘܡܢ، ܘܗܘܝ ܒܣܝܡ̈ܐ ܟܠ ܦܪ̈ܓܢܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ. ܦܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.